ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܓܫܘܩܐ ܥܠ ܕܐܗܐ ܚܘܪܙܐ، ܝܠܗ ܚܘܪܙܐ live، ܘܗܪ ܗܕܟ ܙܐ ܝܘܚ live ܥܠ Facebook. ܕܒܝܕܥܝܐ ܝܬܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܓܘ ܟܠܗ ܬܒܝܠ ܒܢܝ̈ ܐܘܡܬܢ ܙܘܝܚ ܠܗܘܢ ܙܘܝܚܐ ܕܐܟܝܬܘ. ܕܒܚܙܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܗܐ ܓܘܓܐ ܐܘܡܬܢܝܐ ܒܗܘܝܐ ܝܠܗ ܓܘ ܒܢܝ̈ ܐܘܡܬܢ، ܦܪܝܫܐܝܬ ܓܘ ܥܠܝܡ̈ܐ ܕܝܢ، ܐܗܐ ܫܚܝܢܘܬܐ ܕܒܚܙܝܐ ܝܘܚ ܓܘ ܥܠܝܡ̈ܐ ܕܝܢ، ܦܪܝܫܐܝܬ ܓܘ ܓܠܘܬܐ. ܘܗܪ ܗܕܟ ܙܐ ܕܒܚܙܝܐ ܝܘܚ ܓܘ ܐܬܪܐ ܕܐܒܗ̈ܬܢ، ܒܡܬܚܐ ܕܐܢܝ ܟܡܐ ܫܢ̈ܐ ܡܢ ܡܦܨܐ ܕܐܕܪ ܗܠ ܐܕܝܘܡ ܝܘܡܐ، ܫܢܬܐܝܬ ܟܐ ܙܝܚܝ ܠܗ ܐܗܐ ܙܘܝܚܐ ܕܐܟܝܬܘ، ܙܘܝܚܐ ܕܐܒܗ̈ܬܢ ܕܩܕܡܬܐ ܟܐ ܙܝܚܝ ܗܘܘ ܠܗ. ܘܐܝܟ ܕܒܝܕܥܝܐ ܝܬܘܢ، ܒܐܠܦܝ̈ܐ ܕܐܠܦܝ̈ܐ ܟܐ ܦܠܛܝ ܓܘ ܥܠܘܠܐ، ܟܐ ܙܝܚܝ ܠܕܐܗܐ ܝܘܡܐ. ܘܗܪ ܗܕܟ ܙܐ ܒܒܝܕܓܐ ܕܐܘܡܬܢ ܘܒܝܕܓܐ ܕܒܢܘܫܐ، ܟܐ ܗܘܝܐ ܪܦܪܘܦܐ ܓܘ ܫܡܝܐ ܕܢܘܗܕܪܐ. ܗܠܒܬ ܐܢܝ ܟܠܝܗܝ ܐܬܝ ܠܐܝܬܘܬܐ ܒܚܝܠܐ ܕܥܠܝܡ̈ܐ، ܒܚܝܠܐ ܕܓܘܢܩ̈ܐ ܕܝܢ ܬܡܐ. ܟܐ ܗܘܝ ܡܪܝܙܢ̈ܐ، ܘܟܐ ܡܪܝܙܝ ܠܗܘܢ ܐܢܝ ܕܘܟܢ̈ܐ ܝܢ ܒܝܕܓ̈ܐ ܝܢ ܐܘܪܚܐ ܫܩܠܬܐ ܕlicense ܩܐ ܦܠܛܬܐ ܕܓܘ ܥܠܘܠܐ ܬܡܐ ܩܐ ܙܝܚܬܐ ܕܙܘܝܚܐ ܕܐܟܝܬܘ. ܗܕܝܐ ܥܡܢ ܝܠܗ ܡܢ ܐܪܒܝܠ ܪܒܝ ܓܘܢܝ ܓܝܘܪܓܝܣ، ܗܘ ܕܝܠܗ ܚܠܦ ܡܕܒܪܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܗܪ ܗܕܟ ܙܐ ܝܗܘܐ ܪܫܐ ܕܣܝܥܬܐ ܡܕܒܪܢܬܐ ܕܙܘܝܚܐ ܕܐܟܝܬܘ. ܪܒܝ ܓܘܢܝ، ܫܠܡܐ ܠܘܟ، ܪܡܫܘܟ ܛܒܐ. ܫܠܡܐ ܠܘܟܘܢ ܘܪܡܫܘܟܘܢ ܛܒܐ ܝܢ ܩܕܡܬܘܟܘܢ ܛܒܬܐ، ܡܐܝܟܐ ܕܝܬܘܢ ܒܚܙܝܐ ܡܢ ܐܬܪܐ ܝܢ ܡܢ ܓܠܘܬܐ، ܘܬܘܕܝ ܩܐ ܕܝܘܟܘܢ، ܥܒܘܕ̈ܐ ܕAMBSAT، ܕܗܡܫܐ ܝܬܘܢ ܩܘܪܒܐ ܡܢ ܟܠܗ ܩܘܡܝܬ̈ܐ ܘܓܕܫ̈ܐ ܕܩܘܘܡܐ ܝܢܐ ܓܘ ܐܬܪܐ، ܗܪ ܒܕܗܝ ܥܕܢܐ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܓܠܘܬܐ، ܘܡܛܘܝܐ ܝܬܘܢ ܚܕ ܨܘܪܬܐ ܒܚܕ ܦܨܠܐ ܝܘܕܥܝܐ ܓܡܝܪܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ. ܪܒܝ ܓܘܢܝ، ܗܠܒܬ ܐܚܢܢ ܗܡܫܐ ܫܢܬܐܝܬ ܟܐ ܣܦܪܚ ܥܠ ܕܐܗܐ ܝܘܡܐ ܕܐܟܝܬܘ ܕ1 ܒܢܝܣܢ ܠܐܟܐ ܓܘ ܓܠܘܬܐ، ܦܪܝܫܐܝܬ ܐܝܡܢ ܕܚܙܚ ܠܘܟܘܢ ܐܚܬܘܟܘܢ ܬܡܐ ܓܘ ܐܬܪܐ ܕܐܒܗ̈ܬܢ ܟܐ ܙܝܚܝܬܘܢ ܐܗܐ ܙܘܝܚܐ، ܘܒܚܕܝܐ ܝܘܚ ܩܘܡܝܬ̈ܐ ܚܕ ܓܗܐ ܐܢܫ̈ܐ ܕܝܢ ܦܠܛܐ ܝܢܐ، ܐܡܪܚ ܐܢܫ̈ܐ ܕܝܢ ܒܨܪܐ ܝܢܐ، ܒܠܟܐ ܕܠܐ ܦܠܛܝ ܐܢܫ̈ܐ، ܐܗܐ ܙܕܘܥܬܐ ܗܡܫܐ ܐܚܢܢ ܓܘ ܓܠܘܬܐ ܟܐ ܙܕܥܚ ܡܢܗ، ممكن ܠܐ ܡܒܝܢ ܠܢ ܪܒܐ ܦܠܝܛܐ ܓܘ ܕܐܗܐ ܙܘܝܚܐ. ܘܗܪ ܗܕܟ ܙܐ ܒܢܝ̈ ܐܘܡܬܢ ܡܢ ܦܬܐ ܐܚܪܬܐ ܙܐ ܙܝܘܚܐ ܝܢܐ ܓܘ ܓܠܘܬܐ ܐܗܐ ܝܘܡܐ ܪܒܐ. ܝܢ ܡܨܚ ܕܐܡܪܚ ܝܠܗ ܬܪܝ ܒܘܩܪ̈ܐ ܓܘ ܚܕ ܒܘܩܪܐ. ܕܐܟܝ ܕܡܛܝܡܘܢܐ ܕܒܢܝ̈ ܐܘܡܬܢ ܕܝܢܐ ܓܘ ܓܠܘܬܐ ܙܝܘܚܐ، ܘܗܪ ܗܕܟ ܙܐ ܠܐ ܡܕܥܝܐ internet، ܠܐ ܡܕܥܝܐ، okay. ܕܐܟܝ ܕܡܛܝܡܘܢܐ، ܒܪܒܝ ܓܘܢܝ، ܐܝܟ ܕܐܡܪܬ ܓܘ ܓܠܘܬܐ، ܗܪ ܗܕܟ ܙܐ ܓܘ ܐܬܪܐ ܕܥܡܢ، ܐܗܐ ܫܢܬܐ ܚܙܐ ܠܢ ܒܘܫ ܙܘܕܐ ܡܢ ܕܐܢܝ ܫܢ̈ܐ ܐܚܪ̈ܢܐ ܕܝܢ ܗܘܐ ܐܬܝܐ ܠܙܘܝܚܐ. ܒܫܪܪܐ ܐܚܪܢܐ، ܙܘܝܚܐ ܕܐܟܝܬܘ ܒܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ ܗܘܐ ܠܗ ܫܩܝܠܐ ܚܕ ܫܘܦܐ ܓܘ ܐܬܪܐ ܒܚܕ ܦܨܠܐ ܕܐܢܫ̈ܐ ܠܐ ܡܨܚ ܡܟܠܚ ܠܗܘܢ ܡܢ ܠܐ ܥܒܕܝ ܙܘܝܚܐ، ܡܢ ܠܐ ܫܪܟܝ ܓܘ ܕܐܢܝ ܥܒܕܘܝܬ̈ܐ ܕܫܢܬܐ ܚܕܬܐ. ܗܠܒܬ ܚܕ ܕܪܝܐ ܓܘܪܐ ܡܢ ܐܢܫ̈ܐ، ܦܪܝܫܐܝܬ ܐܢܝ ܕܠܐܟܐ ܝܢܐ ܓܘ ܚܩܠܐ ܕܦܘܠܚܢܐ ܐܘܡܬܢܝܐ، ܐܝܬ ܗܘܐ ܠܗܘܢ ܗܝ ܬܚܡܢܬܐ ܝܢ ܗܝ ܙܕܘܥܬܐ، ܝܥܢܝ ܒܬܪ ܕܐܢܝ ܓܕܫ̈ܐ ܕܩܘܡ ܠܗܘܢ ܠܐܟܐ ܓܘ ܐܬܪܐ ܚܕ ܡܢܝܢܐ ܠܐ ܒܨܘܪܐ ܡܢ ܒܢܘܢ̈ܐ ܕܐܘܡܬܢ ܦܠܝܛ ܠܗܘܢ ܠܒܕܪ ܡܢ ܐܬܪܐ، ܟܒܝܫ ܠܗܘܢ ܩܐ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܓܠܘܬܐ. ܐܝܬ ܗܘܐ ܙܕܘܥܬܐ ܟܕ ممكن ܡܢܝܢܐ ܪܒܐ ܒܨܘܪܐ ܒܬ ܗܘܐ، ܝܢ ܐܢܫ̈ܐ ܠܐ ܫܪܟܝ، ܐܝܬܢ ܠܒܐ ܫܡܝܛܐ ܕܚܕ ܡܢܝܢܐ ܓܘܪܐ ܡܢ ܐܢܫ̈ܐ، ܦܠܛܐ ܕܐܢܝ ܩܘܡܝܬ̈ܐ ܦܘܠܝܛܝܩܝ̈ܐ ܕܩܘܡ ܠܗܘܢ ܓܘ ܐܬܪܐ، ܒܘܫ ܙܘܕܐ ܩܨܬ ܕܓܒܝܬ̈ܐ ܕܗܘܐ ܠܗ ܓܘ ܠܫܘܝܐ ܓܘܢܝܐ ܓܘ ܥܝܪܩ، ܦܪܠܡܢܐ ܕܒܓܕܕ، ܝܢ ܓܒܝܬ̈ܐ ܕܦܪܠܡܢܐ ܕܐܩܠܝܡܐ ܠܐܟܐ ܓܘ ܓܪܒܝܐ. ܐܢܐ ܟܠܗ ܝܗܘܐ ܚܕܟܡܐ ܥܠܬ̈ܐ ܡܨܚ ܐܡܪܚ ܦܘܠܝܛܝܩܝ̈ܐ ܕܐܝܬ ܗܘܐ ܠܗܘܢ ܐܣܘܪܐ ܒܕܐܢܝ ܙܕܘܥܝܬ̈ܐ ܕܐܢܫ̈ܐ ܩܕ ܠܐ ܦܠܛܝ ܫܪܟܝ ܓܘ ܕܐܢܝ ܙܘܝܚ̈ܐ ܕܪܫܐ ܕܫܢܬܐ، ܘܒܘܫ ܙܘܕܐ ܓܘ ܡܙܠܬܐ. ܐܡܐ ܥܡܗ ܐܝܬ ܗܘܐ ܙܕܘܥܝܬ̈ܐ ܐܚܪ̈ܢܐ ܕܘܙܘܬܐ، ܝܥܢܝ ܬܚܡܢܬܐ ܝܗܘܐ ܡܢ ܠܘܐܐ ܕܐܪ، ܡܛܪܬܐ ܟܕ ܚܕ ܫܒܬܐ ܝܢ ܚܕܟܡܐ ܒܘܫ ܒܨܘܪܐ، media، local media ܠܐܟܐ ܓܘ ܐܩܠܝܡܐ ܝܗܘܐ ܡܠܝܐ ܡܢ ܛܒ̈ܐ ܟܕ ܪܒܐ ܡܙܕܥܢ̈ܐ ܒܕܘܙܘܬܐ، ܝܥܢܝ ܟܕ ܥܠܥܠܐ ܒܬ ܗܘܝ ܡܛܪܬܐ ܪܒܐ ܚܝܠܢ̈ܐ، ܡܪܙܝܘܐ ܘܡܝܐ ܒܙܝܕܝ، ܒܓܕܢ̈ܐ ܒܓܪܩܝ، ܚܪܬܐ ܬܪܝ ܝܘܡܢ̈ܐ ܩܕܡ ܡܙܠܬܐ، ܩܕܡ 1 ܒܢܝܣܢ، ܒܛܠܢܐ ܝܗܒܠܗܘܢ، عطلة ܝܗܒܠܗܘܢ، holiday ܩܡ ܥܒܕܝ ܠܗ ܩܐ ܡܕܪ̈ܫܝܬܐ. ܐܢܐ ܟܠܗ ܒܙܪܥܐ ܝܗܘܐ ܓܘ ܠܒܘ̈ܬܐ ܕܐܢܫ̈ܐ ܚܕ ܙܕܘܥܬܐ ܩܕ ممكن ܝܘܡܐ ܕ1 ܒܢܝܣܢ ܒܬ ܗܘܝܐ ܚܕ ܐܪ ܪܒܐ ܚܪܒܐ، ܠܐ ܒܣܝܡܐ، ܒܬ ܗܘܝ ܡܛܪܬܐ ܪܒܐ ܚܝܠܢ̈ܐ. ܐܝܢܐ ܫܒܘܩ ܡܢ ܗܕܟ ܐܚܢܢ ܝܘܡܐ ܕ1 ܒܢܝܣܢ ܡܘܬܒܚ ܗܘܐ ܓܘ ܚܘܫܒܢܐ ܕܝܢ إنه ܡܛܪܐ ܝܠܗ، ܘܡܛܪܐ ܚܝܠܢܬܐ ܒܬ ܗܘܝܐ، ܝܥܢܝ ܩܫܝܬܐ. ܐܝܢܐ ܐܝܓܗ ܕܐܚܢܢ ܩܝܡ ܠܢ ܘܚܫ ܠܢ ܠܕܘܟܬܐ ܕܝܘܚ ܡܘܪܝܙܘ ܩܐ ܓܡܥܬܐ ܕܐܢܫ̈ܐ ܐܝܢ ܕܝܗܘܐ ܕܪܬܐ ܕܩܘܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܓܘ ܡܕܝܢܬܐ ܕܢܘܗܕܪܐ. ܚܙܐ ܠܢ ܥܣܪ̈ܝܐ ܕܐܢܫ̈ܐ ܒܐܬܝܐ، ܘܚܪܬܐ ܦܝܫ ܠܗܘܢ ܐܡܝ̈ܐ ܕܐܢܫ̈ܐ ܒܐܬܝܐ، ܘܚܪܬܐ ܦܝܫ ܠܗܘܢ ܒܐܠܦܝ̈ܐ، ܕܘܟܬܐ ܡܠܐ ܠܗ ܡܢ ܐܢܫ̈ܐ. ܘܟܠ ܚܕ ܬܘܓܒܪܐ ܓܢܗ ܩܕ ܐܬܝܐ ܡܛܪܐ، ܡܘܝܐ ܝܠܗ ܡܢ ܓܢܗ ܚܕ شمسية، umbrella، ܝܢ ܠܒܝܫܐ ܝܠܗ ܓܘܠܐ، ܝܢ ܡܘܝܐ ܝܠܗ ܡܢ ܓܢܗ ܓܘܠܐ ܝܢ ܠܒܝܫܬܐ ܕܡܚܡܐ ܓܢܗ ܡܢ ܡܛܪܐ. ܐܢܐ ܟܠܗ ܕܘܙܘܬܐ ܓܕܫ̈ܐ ܕܐܝܬ ܗܘܐ ܝܢ ܐܢܐ ܛܒ̈ܐ ܕܐܝܬ ܗܘܐ، ܠܐ ܡܘܟܠܐ ܠܗܘܢ ܡܢ ܟܢܫܐ ܕܝܢ، ܡܢ ܒܢܘܢ̈ܐ ܕܐܘܡܬܢ، ܕܐܬܝ ܘܡܚܙܝ ܠܨܒܝܢܐ ܕܝܗ، ܘܝܗܒܝ ܚܕܐ ܓܗܐ ܐܚܪܬܐ ܩܠܐ ܕܝܗ ܩܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܒܕܐܗܐ ܦܪܣܬ ܝܗܘܐ ܚܕ ܦܪܣܬ ܐܘܡܬܢܝܬܐ، ܬܘ ܡܨܚ ܐܡܪܚ ܝܗܘܐ ܚܕ استفتاء ܚܕܬܐ ܡܢܕܪܫ ܓܘ ܡܙܠܬܐ ܕܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6769. ܒܕܐܟܝ ܡܛܝܡܘܢ ܒܢܝ̈ ܐܘܡܬܢ ܓܘ ܓܠܘܬܐ، ܐܚܬܘܟܘܢ، ܐܝܟ ܓܫܘܩܐ ܐܚܢܢ ܥܠܘܟܘܢ ܡܢ ܓܠܘܬܐ ܠܐܬܪܐ، ܕܐܟܝ ܕܒܚܙܝܐ ܐܚܬܘܟܘܢ ܡܢ ܐܬܪܐ ܠܓܘ ܓܠܘܬܐ، ܕܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܙܝܘܚܐ ܝܢܐ ܒܕܐܗܐ ܙܘܝܚܐ ܪܒܐ. ܗܡܢ ܐܚܪܢܐ، ܐܝܟ ܕܚܙܐ ܠܢ ܠܐ ܝܗܘܐ ܠܕܗܘ ܫܘܝܐ ܕܝܠܗ ܛܠܝܒܬܐ ܕܘܙܘܬܐ، ܝܥܢܝ ܐܚܢܢ ܒܥܝܚ ܗܘܐ ܒܘܫ ܙܘܕܐ ܗܘܝ ܗܘܐ ܫܪܟܬܐ ܡܢ ܒܢܘܢ̈ܐ ܕܐܘܡܬܢ ܓܘ ܕܐܢܝ ܥܒܕܘܝܬ̈ܐ. ܐܚܢܢ ܐܝܟ ܐܘܡܬܐ ܐܝܬܠܢ، ܦܪܝܫܐܝܬ ܓܘ ܓܠܘܬܐ ܐܝܬܠܢ ܚܕܟܡܐ ܕܝܠܝܬ̈ܐ ܓܪܓ ܦܝܫܝ ܡܚܘܡܝܐ ܩܕ ܡܚܡܚ ܠܗ ܓܢܢ. ܐܢܝ ܝܠܗܘܢ ܥܝܕ̈ܢ ܐܘܡܬܢܝ̈ܐ، ܐܢ ܝܠܗ ܝܘܡܐ ܕܣܗܕ̈ܐ، ܝܢ ܝܠܗ ܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ، ܝܢ ܝܠܗܘܢ ܚܕܟܡܐ ܕܟܪ̈ܐ ܐܘܡܬܢܝ̈ܐ ܐܚܪ̈ܢܐ، ܐܢ ܝܠܗ ܕܩܛܠ ܥܡܐ ܘܦܪܡܐ ܕܣܝܦܘ، ܝܢ ܕܟܪܐ ܕܓܕܫܐ ܕܣܡܝܠܐ ܘܫܪܟܐ، ܐܢܝ ܕܐܝܬܠܗܘܢ ܚܕ ܪܡܙܝܘܬܐ ܐܘܡܬܢܝܬܐ ܓܘ ܐܘܡܬܢ، ܝܢ ܡܠܘܐܐ ܕܠܫܢܐ، ܓܪܓ ܡܚܡܚ ܠܗ ܓܢܢ. ܗܝܓܗ ܣܢܝܩܬܐ ܝܠܗ ܠܐܟܐ ܡܢ ܫܘܬܐܣ̈ܐ ܕܝܢ ܐܘܡܬܢܝ̈ܐ ܐܢܝ ܕܐܝܬܠܗܘܢ ܗܝ ܘܠܝܬܐ، ܝܥܢܝ ܫܩܝܠܐ ܝܢܐ ܠܓܢܝܗܝ ܩܕ ܡܫܪܟܝ ܓܘ ܡܪܝܙܬܐ ܕܐܢܝ ܥܐܕܘܬ̈ܐ ܐܘܡܬܢܝ̈ܐ. ܐܢܐ ܚܫܒܢ نسبة ܕܐܢܫ̈ܐ ܕܐܝܬܠܢ ܬܡܐ، نسبة ܕܡܨܝܬ̈ܐ ܕܐܝܬܢ ܬܡܐ، ܠܐ ܝܠܗ ܒܚܙܝܐ ܝܠܗ ܠܕܗܘ ܫܘܝܐ ܕܝܠܗ ܛܠܝܒܬܐ ܕܘܙܘܬܐ، ܝܥܢܝ. ܐܢ ܡܕܒܩܚ ܠܗ ܡܢ ܐܬܪܐ ܠܐܟܐ، ܓܘ ܕܐܢܝ ܐܗܘܠܬ̈ܐ ܕܐܝܬ ܗܘܐ، ܐܝܬ ܗܘܐ ܚܕ تفاعل ܪܒܐ ܚܝܠܢܐ ܡܢ ܟܢܫܐ ܡܢ ܐܢܫ̈ܐ ܓܘ ܕܐܢܝ ܙܘܝܚ̈ܐ ܘܦܪܝܫܐܝܬ ܩܐ ܝܘܡܐ ܕܪܫܐ ܕܫܢܬܐ. ܘܐܝܐ ܐܝܬܠܗ ܚܕ ܥܠܬܐ، ܚܕ سبب ܝܠܗ ܐܢܢܩܝܐ ܚܫܒܢ ܐܝܐ ܫܢܬܐ ܒܙܘܕܐ، ܕܝܗܒܠ ܐܝܐ ܪܘܚܐ ܩܐ ܐܢܫ̈ܐ ܩܕ ܐܬܝ ܠܩܕܡܐ ܘܫܪܟܝ ܓܘ ܕܐܢܝ ܥܒܕܘܝܬ̈ܐ ܓܘ ܐܬܪܐ. ܐܝܟ ܡܘܕܝ ܥܠܬܐ ܪܒܝ؟ ܥܠܬܐ ܐܝܟ ܡܘ ܡܥܢܝܐ؟ ܐܝܟ ܩܪܝܬܝ ܘܚܙܝܬܝ ܩܐ ܕܝܗ ܝܗܘܐ ܚܕ ܦܘܢܝܐ ܠܕܗܘ ܡܢܕܝ ܕܩܘܡ ܠܗ ܓܘ ܓܒܝܬ̈ܐ. ܦܘܢܝܐ ܝܗܘܐ ܡܢ ܟܢܫܐ، ܝܥܢܝ ܐܢܫ̈ܐ ܝܕܥܠܗܘܢ ܪܒܐ ܨܦܝܝ، ܐܢܐ ܓܒܝܬ̈ܐ ܐܚܪ̈ܝܐ ܝܗܘܐ ܐܢ ܓܒܝܬ̈ܐ ܒܘܫ ܚܪܒܐ ܕܐܝܬ ܗܘܐ ܓܘܗ corrupt، ܝܥܢܝ فساد. انتخابي. ܘܐܝܬ ܗܘܐ ܚܕ سيناريو ܪܒܐ ܟܘܡܐ ܩܐ ܡܚܝܬܐ ܕܩܠܐ ܐܘܡܬܢܝܐ ܫܪܝܪܐ ܕܐܘܡܬܢ ܓܘ ܐܬܪܐ. ܩܐ ܒܘܬ ܗܕܟ ܐܢܫ̈ܐ ܪܒܐ ܡܪܝܐ ܝܗܘܐ ܠܓܢܒܬܐ ܕܩܠܝܗܝ. ܝܥܢܝ ܠܐ ܝܠܗ ܗܣܢܝ ܚܕ ܡܢܝܢܐ ܓܘܪܐ ܡܢ ܐܢܫ̈ܐ ܐܙܠܝ ܝܗܒܝ ܩܠܐ، ܡܓܒܝ ܚܕ ܣܕܪܐ ܝܢ ܚܕ ܦܪܨܘܦܐ ܕܗܘܐ ܩܝܘܡܐ ܕܝܗܝ ܓܘ ܥܡܠܝܬܐ ܦܘܠܝܛܝܩܝܬܐ ܝܢ ܓܘ ܦܪܠܡܢ ܝܢ ܡܘܬܒܐ ܥܡܡܝܐ ܐܝܟܐ ܕܝܠܗ. ܚܪܬܐ ܐܢ ܩܠ̈ܐ ܦܝܫܝ ܓܢܝܒ̈ܐ ܒܚܕܟܡܐ ܐܘܪ̈ܚܬܐ ܠܐ ܩܢܘܢܝ̈ܐ، ܝܢ ܩܢܘܢܐ ܦܐܫ ܡܘܫܩܠܐ ܫܘܦܐ ܒܚܕ ܐܘܪܚܐ ܦܫܠܬܐ. ܐܝܐ ܝܗܘܐ ܚܕ reaction ܝܗܘܐ، ܚܕ رد فعل ܝܗܘܐ ܡܢ ܟܢܫܐ ܕܪܩܘܒܠ ܕܗܝ ܥܡܠܝܬܐ ܕܩܘܡ ܠܗ. ܩܐ ܒܘܬ ܗܕܟ ܒܚܕ ܡܢ ܕܫܬܐ ܐܬܐ ܠܗܘܢ ܪܒܐ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܘܦܢ ܐܘܪ̈ܚܬܐ ܝܗܘܐ ܪܚܩܐ، ܐܝܬܢ checkpoint ܪܒܐ ܓܘ ܐܘܪܚܐ، ܐܝܬ ܗܘܐ ܙܕܘܥܬܐ ܡܢ ܕܐܢܝ ܡܛܪ̈ܬܐ ܘܐܗܐ ܐܪ ܠܐ ܒܣܝܡܐ. ܐܝܢܐ ܒܘܫ ܙܘܕܐ ܡܢ 25,000 ܐܢܫ̈ܐ ܝܗܘܐ ܓܘ ܡܙܠܬܐ. ܐܗܐ ܝܗܘܐ ܝܗܒܠܬܐ ܕܦܘܢܝܐ. ܝܗܒܠܬܐ ܕܦܘܢܝܐ ܩܕ ܐܚܢܢ ܠܐ ܫܠܡܚ ܠܥܡܠܝܬܐ ܕܫܩܠܬܐ ܝܢ ܕܝܫܬܐ ܠܦܘܣܩܢܐ ܘܨܒܝܢܐ ܚܐܪܐ ܕܐܘܡܬܐ ܐܬܘܪܝܬܐ ܓܘ ܐܬܪܐ. ܩܐ ܒܘܬ ܗܕܟ ܝܗܘܐ ܡܕܥܬܐ ܚܕ ܐܓܪܬܐ ܝܗܘܐ ܩܕ ܕܐܢܝ ܣܕܪ̈ܐ ܦܘܠܝܛܝܩܝ̈ܐ ܓܘܪ̈ܐ، ܐܢܝ ܗܘܬܐ ܕܥܡܠܝܬܐ ܦܘܠܝܛܝܩܝܬܐ، إنه ܒܣܐ ܐܝܕܘܟܘܢ ܓܪܘܫܘ ܠܗ ܡܢ ܓܘ ܒܝܬܐ ܕܐܘܡܬܢ، ܫܒܘܩܘ ܠܢ ܐܚܢܢ ܐܝܟ ܐܘܡܬܐ ܐܨܠܝܬܐ ܓܘ ܕܐܘܐ ܐܬܪܐ، ܐܝܟ ܕܐܝܬ ܠܘܟܘܢ ܐܚܬܘܟܘܢ ܗܩܘܬܐ ܒܚܐܪܘܬܐ ܡܓܒܝܬܘܢ ܩܝܘܡܐ ܕܓܢܘܟܘܢ، ܫܒܘܩܘܢ ܩܐ ܐܘܡܬܐ ܕܝܢ ܒܚܐܪܘܬܐ ܕܓܢܗ ܡܓܒܝܐ ܩܝܘܡܐ ܕܝܗ. ܐܗܐ ܝܗܘܐ ܚܕ ܐܓܪܬܐ، ܝܗܘܐ ܚܕ ܓܘܘܒܐ، ܝܗܘܐ ܚܕ ܡܩܘܚܬܐ ܩܐ ܕܐܢܝ ܚܝܠܘ̈ܬܐ ܦܘܠܝܛܝܩܝ̈ܐ ܕܥܠܬܐ ܕܦܫܡܬܐ ܝܠܗ ܕܐܡܪܢ، ܒܬܪ ܕܐܢܝ ܫܢ̈ܐ ܝܪ̈ܝܟܐ ܡܢ ܦܘܠܚܢܐ، ܡܢ ܕܘܪܪܐ، ܡܢ ܕܒܚ̈ܐ ܓܘܪ̈ܐ، ܩܐ ܒܢܝܬܐ ܕܚܕ ܛܘܟܣܐ ܕܝܡܘܩܪܛܝܐ ܫܪܝܪܐ ܕܡܚܡܐ ܠܟܠܗ ܐܡܘ̈ܬܐ ܕܐܬܪܐ ܘܝܗܒܠ ܗܩܘܝܬ̈ܐ ܕܟܠܗ ܐܡܘ̈ܬܐ ܕܐܬܪܐ. ܡܛܝܐ ܝܘܚ ܐܚܢܢ ܒܬܪ ܕܐܢܝ ܕܒܚ̈ܐ ܘܐܢܝ ܕܘܪܪ̈ܐ ܘܐܢܝ ܟܟܚ̈ܐ ܪܒܐ ܩܫܝ̈ܐ ܘܓܘܪ̈ܐ، ܒܡܛܝܐ ܝܘܚ إنه ܗܠ ܗܕܝܐ ܐܢܝ ܕܒܚܟܡܐ ܝܢܐ ܠܝܬ ܠܗܘܢ ܗܝܡܢܘܬܐ ܒܛܘܟܣܐ ܕܝܡܘܩܪܛܝܐ ܚܐܪܐ ܕܗܘܐ ܚܕ ܩܝܘܡܐ ܝܢ ܗܘܐ ܚܕ ܒܝܬܐ ܩܐ ܟܠܗ ܐܡܘ̈ܬܐ ܕܐܗܐ ܐܬܪܐ. ܩܐ ܒܘܬ ܗܕܟ ܐܘܡܬܐ ܕܝܢ ܡܘܚܙܝܐ ܠܗ ܐܓܪܬܗ ܒܚܕ ܐܘܪܚܐ ܪܒܐ ܕܪܝܬܐ، ܒܚܕ ܐܘܪܚܐ ܡܠܝܬܐ ܡܪܕܘܬܐ، ܒܚܕ ܐܘܪܚܐ ܡܠܝܬܐ ܐܘܡܬܢܝܘܬܐ، ܟܕ ܦܠܛ ܠܗܘܢ، ܡܣܘܩܠܝ ܠܗܘܢ ܓܕܢ̈ܐ ܕܡܕܝܢܬܐ ܕܢܘܗܕܪܐ ܒܕܐܢܝ ܠܒܘܫ̈ܐ ܫܦܝܪ̈ܐ ܕܕܫܬܐ ܘܛܘܪܐ، ܟܕ ܐܝ ܫܢܬܐ ܕܘܙܘܬܐ ܝܗܘܐ ܩܐ ܕܝܢ مفاجأة، ܝܥܢܝ ܠܐ ܝܘܚ ܗܘܐ ܣܦܝܪ̈ܐ، ܒܠܟܐ ܕܐܡܝ̈ܐ ܝܢ ܐܠܦܝ̈ܐ ܕܐܢܫ̈ܐ ܠܒܝܫܬܐ ܬܫܥܝܬܢܝܬܐ، ܝܥܢܝ الزي التراثي، ܐܢ ܛܘܪܐ ܕܚܘܡܠܐ ܝܢ ܠܒܘܫܐ ܕܕܫܬܐ، ܐܬܝ ܩܕ ܡܫܪܟܝ. ܐܗܐ ܕܐ ܝܠܗ ܡܚܙܝܬܐ ܕܚܕ ܐܓܪܬܐ إنه ܐܚܢܢ ܠܐ ܒܣ ܒܠܫܢܐ، ܠܐ ܒܣ ܒܐܘܡܬܐ ܝܘܚ ܦܪ̈ܝܫܐ ܘܐܝܬܠܢ ܕܝܠܝܘܬܐ ܕܓܢܢ، ܐܠܐ ܐܘܦ ܒܠܒܝܫܬܐ ܕܝܢ ܫܦܝܪܬܐ ܡܣܘܩܠܬܐ ܝܘܚ ܦܪ̈ܝܫܐ ܒܡܪܕܘܬܐ ܕܝܢ ܡܢ ܫܒܒܢ ܓܘ ܐܬܪܐ. ܐܗܐ ܓܪܓ ܝܗܒܐ ܚܝܠܐ ܩܐ ܫܒܒܢ، ܝܗܒܐ ܚܝܠܐ ܩܐ ܐܬܪܐ، ܐܗܐ ܦܪܝܫܘܬܐ ܕܐܝܬܢ، ܩܕ ܟܠܢ ܡܚܕܕܐ ܗܘܚ ܚܕ ܩܦܬܐ ܕܘܪܕܐ ܫܦܝܪܬܐ. ܐܢܐ ܚܫܒܢ ܐܗܐ ܝܗܘܐ ܗܝ ܥܠܬܐ ܪܫܝܬܐ ܕܟܠܗ ܐܢܝ ܣܘܝܦ̈ܐ، تحديات، challenges ܕܐܝܬ ܗܘܐ ܐܢܝ ܝܘܡܢ̈ܐ ܕܒܢܝܣܢ ܘܦܪܝܫܐܝܬ ܝܗܘܐ ܡܘܬܒܐ ܓܘ ܐܘܪܚܐ ܝܢ ܩܐ ܝܘܡܐ ܕ1 ܒܢܝܣܢ، ܝܗܘܐ ܦܘܢܝܐ ܕܐܘܡܬܢ ܪܒܐ ܓܠܝܐ ܩܕ ܐܢܫ̈ܐ ܕܝܢ ܐܬܐ ܠܗܘܢ ܒܚܕ ܒܘܫܝܘܬܐ ܫܘܪܟ ܠܗܘܢ. ܪܒܝ، ܚܕ ܒܘܩܪܐ، ܗܪ ܝܠܗ ܚܒܝܫܐ ܒܝܬ ܡܙܠܬܐ، ܒܠܟܐ ܐܝܬ ܠܝ ܚܕ ܒܘܩܪܐ ܦܘܠܝܛܝܩܝܐ ܝܠܗ، ܐܝܢܐ ܒܚܫܒܢ ܒܫܒܩܢ ܓܘ ܦܪܩܬܐ. ܐܗܐ ܒܘܩܪܐ ܐܚܪܝܐ. ܐܝܢܐ ܟܕ ܗܡܙܡܚ ܒܝܬ ܡܙܠܬܐ ܘܝܗܒܠܘܟ، ܡܘܕܥ ܠܘܟ ܩܕ ܐܢܝ ܝܢܐ، ܡܨܚ ܬܢܚ ܒܝܬ English، ܝܗܒܠܐ ܝܢܐ ܥܡܐ ܕܝܢ message، ܐܓܪܬܐ، ܩܐ ܐܡܪܘܟ ܩܐ ܫܒܒܢ ܩܕ ܓܪܫܝ ܐܝܕܗ ܡܢ ܓܘ ܒܝܬܐ ܐܘܡܬܢܝܐ. ܗܪ ܝܠܗ ܐܗܐ ܪܢܓܐ ܕܒܢܘܫܐ ܝܗܒܠܐ ܝܠܗ ܓܘܘܒ ܩܐ ܫܒܒ̈ܐ، ܘܗܪ ܗܝ ܥܕܢܬܐ ܐܚܬܘܟܘܢ ܐܝܟ ܡܕܒܪܢܐ ܕܣܝܥܬܐ ܕܙܘܝܚܐ، ܐܗܐ ܡܢܕܝ ܒܥܝܚ ܗܘܚ ܠܗ ܗܘܐ ܨܦܝܐ ܩܐ ܒܢܝ̈ ܐܘܡܬܢ. ܐܚܬܘܟܘܢ ܟܐ ܦܠܝܬܘܢ ܐܢܐ ܒܝܕܓ̈ܐ ܕܙܘܥܐ ܕܒܢܘܫܐ ܩܐ ܥܡܐ، ܝܢ ܥܡܐ ܒܓܢܗ ܡܝܬܝܠܗܘܢ ܐܢܐ ܒܝܕܓ̈ܐ؟ ܬܪܘܢܬܐ ܐܝܬܢ ܡܢܗ. ܐܚܢܢ ܐܝܟ ܣܝܥܬܐ ܝܘܚ ܗܘܐ ܬܘܚܒܐ ܚܕ ܟܡܝܘܬܐ ܙܥܘܪܬܐ ܡܢ ܙܘܙܐ، ܩܕ ܙܒܢܚ ܗܘܐ ܐܬܐ ܕܐܘܡܬܐ ܘܢܫܪܐ ܕܙܘܥܐ. ܝܗܘܐ ܚܕ ܟܡܝܘܬܐ ܪܒܐ ܙܥܘܪܬܐ، ܒܠܟܐ ܕܠܐ ܦܠܛܝ ܗܘܐ ܚܕ 100 ܒ100، ܝܥܢܝ 100 ܩܛܥ̈ܐ ܡܢ ܐܬܐ ܕܐܘܡܬܐ ܘ100 ܩܛܥ̈ܐ ܝܗܘܐ ܡܢ ܪܘܫܡܐ ܕܙܘܥܐ. ܐܚܟܝ ܝܗܘܐ ܩܕ ܐܢܝ ܐܢܫ̈ܐ ܕܐܬܝ ܩܢܛܪܘܢܐ ܕܙܘܥܐ ܘܛܠܒܝ ܩܕ ܠܐ ܐܡܪܚ ܩܕ ܝܗ ܠܝܬܠܢ. ܒܝܕܥܝܐ ܕܐܟܝ ܐܚܢܝ ܙܒܢܚ ܗܪ ܐܝ ܟܡܝܘܬܐ ܐܝ ܡܬܚ ܠܗ ܓܘ ܩܢܛܪܘܢ ܕܙܘܥܐ، ܩܕ ܐܢܝ ܐܢܫ̈ܐ ܐܪ̈ܚܐ ܕܐܬܝ، ܝܠ̈ܐ ܙܥܘܪ̈ܐ ܐܬܝ ܒܛܠܒܐ ܡܢ ܩܢܛܪܘܢܐ ܕܙܘܥܐ. ܐܚܪܢܐ، ܐܝܟ ܕܝܕܥܝܬܘܢ ܚܕ ܝܘܡܐ ܩܕܡ ܪܫܐ ܕܫܢܬܐ، ܝܢ ܠܝܠܐ ܕܪܫܐ ܕܫܢܬܐ، ܩܢܛܪܘܢܐ ܕܙܘܥܐ ܟܐ ܡܠܝ ܐܢܫ̈ܐ، ܝܥܢܝ ܒܐܡܝ̈ܐ ܐܝ ܫܢܬܐ ܒܐܠܦܝ̈ܐ ܝܗܘܐ ܓܘ ܩܢܛܪܘܢܐ ܕܕܗܘܟ. ܐܢܐ ܟܠܗ ܒܥܝ. ܐܝܓܗ ܐܚܢܝ ܡܝܬܚ ܚܕ ܡܢܝܢܐ ܙܥܘܪܐ ܩܕ ܐܢܝ ܛܠܒܝ ܝܗܒܚ ܠܗܘܢ. ܚܪܬܐ ܐܚܪܬܐ ܐܝܬܢ مكتبات ܟܐ ܙܒܢܝ ܗܕܝܐ ܐܢܐ ܪܘܫܡܐ ܕܐܘܡܬܐ، ܪܘܫܡܐ ܦܪ̈ܝܫܐ ܦܪ̈ܝܫܐ ܗܠܒܬ. ܟܐ ܥܒܕܝ ܘܟܐ ܡܝܬܝ، ܝܥܢܝ، ܒܚܕ ܟܡܝܘܬܐ ܓܘܪܬܐ ܘܟܐ ܙܒܢܝ ܩܐ ܐܢܫ̈ܐ، ܘܐܢܫ̈ܐ ܗܕܝܐ ܣܗܡܐ ܙܘܕܐ ܝܙܠܝ ܙܒܢܝ، ܝܥܢܝ. ܫܒܘܩ ܡܢ ܗܕܟ ܗܕܝܐ ܝܙܠܝ ܡܚܝܛܝ ܠܗܘܢ ܓܘܠ̈ܐ. ܝܥܢܝ ܚܕ 10 ܝܘܡܢ̈ܐ، ܚܕ ܝܪܚܐ ܩܕܡ ܡܙܠܬܐ، ܝܙܠܝ ܐܢܐ ܒܢܬ̈ܐ ܝܠ̈ܐ ܡܫܪܝ ܡܚܝܘܛܐ ܓܘܠ̈ܐ ܬܫܥܝܬܢܝ̈ܐ. ܒܝܕܥܝܐ ܕܐܟܝ، ܩܕ ܡܣܩܠܝ ܠܗ ܓܢܗ ܘܡܣܩܠܝ ܠܗ ܐܗܐ ܡܙܠܬܐ. ܚܕ ܡܢܕܝ ܐܚܪܢܐ ܐܢܢܩܝܐ ܝܠܗ ܩܕ ܐܚܢܝ ܡܕܟܪܚ ܠܗ ܐܝ ܫܢܬܐ ܫܪܟܬܐ ܕܒܢܘܢ̈ܐ ܕܐܘܡܬܢ ܡܢ ܓܠܘܬܐ، ܕܘܙ ܠܝܬ ܗܘܐ ܠܢ ܐܚܢܢ ܠܐ ܝܗܘܐ ܐܬܝܐ ܡܫܕܪܘܝܬ̈ܐ ܪܘܫܡܝ̈ܐ، وفود رسمية ܡܢ ܫܘܬܐܣ̈ܐ ܕܝܢ، ܘܐܘܦܢ ܝܘܚ ܗܘܐ ܐܚܢܝ ܟܝܕܐ ܚܕ ܣܗܡܐ ܓܘܪܐ ܡܢܗ ܕܘܙܘܬܐ ܡܢ ܐܡܪܝܟܐ، ܡܢ ܝܘܪܘܦ، ܡܢ ܐܘܣܬܪܠܝܐ، ܗܪ ܕܦܫܡܬܐ ܝܠܗ ܫܘܬܐܣ̈ܐ ܪܘܫܡܝ̈ܐ ܠܐ ܝܗܘܐ ܐܬܝܐ ܐܝܐ ܫܢܬܐ. ܐܢܝ ܓܪܓ ܝܗܒܝ ܦܘܢܝܐ ܩܐ ܕܐܗܐ. ܐܝܢܐ ܐܝܬ ܗܘܐ ܠܢ ܡܫܕܪܘܝܬ̈ܐ ܐܚܪ̈ܢܐ ܝܗܘܐ، ܕܝܗܘܐ ܒܘܫ ܡܘܒܝܢܬܐ ܘܐܝܬ ܗܘܐ ܠܗ ܫܘܦܐ ܕܓܢܗ ܝܗܘܐ ܕܓܫܪܘ. ܐܗܐ ܫܘܬܐܣܐ ܕܓܫܪܘ ܐܝܬ ܗܘܐ ܩܘܪܒܐ ܠ40 ܥܠܝܡ̈ܐ ܘܥܠܝܡܝܬ̈ܐ ܐܬܝܐ ܝܗܘܐ ܐܝܐ ܫܢܬܐ. ܘܐܢܫ̈ܐ ܦܪ̈ܨܘܦܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܐܬܝܐ ܡܢ ܐܡܪܝܟܐ، ܡܢ ܝܘܪܘܦ، ܡܢ ܐܘܣܬܪܠܝܐ. ܐܗܐ ܝܗܘܐ ܡܢ ܟܢܕܐ، ܝܗܘܐ ܪܒܐ ܡܚܕܝܢܬܐ، ܩܕ ܫܘܪܟ ܠܗܘܢ ܡܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܕܝܗ. ܐܢܢܩܝܬܐ ܝܠܗ ܐܚܢܢ، ܕܘܙܘܬܐ، ܝܥܢܝ، ܐܢܢܩܝܬܐ ܝܠܗ ܫܘܬܐܣ̈ܐ ܕܝܢ ܐܘܡܬܢܝ̈ܐ ܓܘ ܓܠܘܬܐ ܓܪܓ ܬܚܡܢܝ ܪܒܐ ܨܦܝܝ ܕܣܢܕܝ ܩܐ ܕܐܗܐ ܫܘܬܐܣܐ ܕܓܫܪܘ. ܐܢ ܟܠ ܚܕ ܡܢܗ، ܟܠ ܫܘܬܐܣܐ ܫܩܠ ܠܓܢܗ ܓܘ ܫܢܬܐ ܚܕ ܬܠܬܐ ܦܪ̈ܨܘܦܐ، ܬܠܬܐ ܥܠܝܡ̈ܐ، ܫܕܪ ܠܗܘܢ ܡܢ ܕܐܗܐ ܫܘܬܐܣܐ، ܗܘ ܫܩܠ ܠܗܘܢ ܬܟܝܬܐ ܕܝܗ، ܘܫܕܪ ܠܗܘܢ ܐܬܝ ܠܐܟܐ ܘܦܪܝܫܐܝܬ ܐܢܝ ܝܠܘܦ̈ܐ ܕܝܢܐ ܒܩܪܝܐ ܓܘ ܒܝܬ ܨܘܒܐ ܕܠܝܬ ܠܗܘܢ ܡܨܝܬܐ ܩܕ ܐܢܝ ܙܒܢܝ ticket ܘܐܬܝ ܠܐܟܐ ܘܫܪܟܝ ܓܘ ܕܐܢܝ ܙܘܝܚ̈ܐ، ܘܗܘܐ ܠܗܘܢ ܚܕ ܚܙܘܩܝܐ، ܚܕ tour ܥܒܕܝ ܠܐܟܐ ܓܘ ܐܬܪܐ، ܘܗܘܝ ܩܘܪܒܐ ܡܢ ܫܪܪܐ، ܡܢܕܝ ܕܩܘܘܡܐ ܝܠܗ ܠܐܪܥܐ. ܐܗܐ ܝܠܗ ܚܕ ܦܘܠܚܢܐ ܪܒܐ ܪܒܐ ܐܢܢܩܝܐ. ܐܢ ܐܢܝ ܫܘܬܐܣ̈ܐ ܕܝܢ ܥܒܕܝ ܠܗ ܘܟܠܝ ܟܣܠܗ ܘܬܚܡܢܝ ܒܝܗ، ܐܢܐ ܚܫܒܢ ܐܝܬ ܠܗ ܦܐܪ̈ܐ ܪܒܐ ܒܣܝܡ̈ܐ ܩܐ ܐܘܡܬܐ ܕܝܢ ܓܘ ܕܥܬܝܕ. ܐܗܐ ܓܫܪܐ ܕܝܠܗ ܒܝܠ ܐܬܪܐ ܘܓܠܘܬܐ، ܝܠܗ ܚܕ ܡܢܕܝ ܦܪܨܘܦܝܐ، ܚܕ ܡܢܝܢܐ ܙܥܘܪܐ ܡܢ ܥܠܝܡ̈ܐ ܝܢܐ ܡܪܚܘܛܐ ܠܗ ܘܦܠܚܐ ܝܢܐ ܟܠ ܫܢܬܐ ܩܕ ܓܡܥܝ ܚܕܟܡܐ donation ܩܐܠܗ، ܚܕܟܡܐ ܕܒܚܝܬ̈ܐ ܕܙܘܙ̈ܐ، تبرعات، ܩܕ ܡܨܝ ܥܒܕܝ ܠܗ ܐܘܐ ܫܘܠܐ. ܐܢ ܫܘܬܐܣ̈ܐ ܕܝܢ ܗܘܐ ܠܗܘܢ ܐܝܕܐ ܩܐ ܣܢܕܬܐ ܘܗܝܪܬܐ ܕܐܗܐ ܫܘܬܐܣܐ ܕܓܫܪܘ، ܟܠ ܚܕ ܡܢܗ ܡܨܐ ܚܕ ܫܘܬܐܣܐ ܡܫܕܪ ܬܠܬܐ، ܚܕ ܡܫܕܪ ܐܪܒܥܐ، ܚܕ ܡܫܕܪ ܚܡܫܐ. ܗܝ ܥܕܢܐ ܐܚܢܝ ܐܘܐ ܓܫܪܐ ܒܝܠ ܐܬܪܐ ܘܓܠܘܬܐ ܡܩܘܝܚ ܠܗ. ܫܒܩܚ ܠܗ ܗܝܒܝ ܕܕܝܪܬܐ ܠܐܬܪܐ ܓܪܘܣܐ ܘܙܝܕܐ. ܡܢ ܣܒܒ ܐܢܝ ܐܢܫ̈ܐ ܕܐܬܝ ܘܚܙܝ ܠܐܟܐ ܗܘ ܐܣܘܪܐ ܕܝܗ ܒܙܝܕ، ܝܕܥܝ ܐܢܝ ܐܝܬ ܠܗܘܢ ܐܬܪܐ، ܝܕܥܝ ܐܝܬ ܠܗܘܢ ܚܘܠܝܬܐ ܠܩܕܠܝܗܝ، ܓܪܓ ܐܢܝ ܝܠܦܝ ܬܡܐ ܘܫܩܠܝ ܩܘܪ̈ܛܝܣܐ ܥܠܝ̈ܐ ܘܦܠܚܝ ܘܡܨܝ ܩܕ ܗܝܪܝ ܩܐ ܐܘܡܬܐ ܕܝܗܝ ܠܐܟܐ ܓܘ ܐܬܪܐ، ܩܕ ܐܘܐ ܓܫܪܐ ܕܕܝܪܬܐ ܡܢ ܓܠܘܬܐ ܠܐܬܪܐ ܓܪܓ ܠܐ ܗܘܐ ܐܚܟܝ ܚܘܠܡܐ. ܐܕܝܘܡ ܟܠܢ ܩܐ ܕܝܢ ܘܩܐ ܪܒܐ ܐܢܫ̈ܐ إنه ܐܘܡܬܢ، ܝܢ ܒܢܘܢ̈ܐ ܕܐܘܡܬܢ ܡܢ ܓܠܘܬܐ ܕܥܪܝ ܠܐܬܪܐ ܝܠܗ ܚܕ ܚܘܠܡܐ. ܐܝܢܐ ܚܫܬܐ ܡܢ ܐܬܪܐ ܩܐ ܓܠܘܬܐ ܝܠܗ ܚܕ ܡܠܘܐܐ ܪܒܐ ܗܣܢܝ. ܐܚܢܢ ܐܘܐ ܚܘܠܡܐ ܕܕܝܪܬܐ ܡܢ ܓܠܘܬܐ ܩܐ ܐܬܪܐ ܓܪܓ ܡܫܪܚ ܦܠܚܐ ܩܕ ܗܘܐ ܫܪܪܐ، ܠܐ ܗܘܐ ܐܚܟܝ ܚܘܠܡܐ. ܘܐܗܐ ܫܪܪܐ ܣܢܝܩܐ ܝܠܗ ܠܚܕ ܓܫܪܐ ܗܘܐ ܐܣܣܐ ܕܝܗ ܩܘܝܐ. ܘܚܫܒܢ ܐܢ ܐܢܫ̈ܐ ܦܠܚܐ ܝܢܐ ܩܕ ܗܘܐ ܚܕ ܓܫܪܐ ܐܣܣܐ ܕܝܗ ܩܘܝܐ ܩܕ ܗܘܐ ܐܘܪܚܐ ܠܕܝܪܬܐ ܡܢ ܓܠܘܬܐ ܩܐ ܐܬܪܐ. ܐܗܐ ܝܠܗ ܪܒܐ ܐܢܢܩܝܬܐ. ܗܠܒܬ ܐܗܐ ܒܘܩܪܐ ܒܥܝܢ ܒܩܪܢ ܗܘܐ ܡܢܘܟ ܒܘܬ ܓܫܪܗ، ܐܝܢܐ ܕܠ ܩܡ ܥܒܪܬ ܠܗ ܓܘ ܗܡܙܡܬܐ ܒܘܬ ܓܫܪܗ، ܪܒܝ. ܡܢ ܣܒܒ ܒܚܙܝܐ ܝܘܚ ܥܠܝܡ̈ܐ ܕܫܘܪܝܐ ܠܗܘܢ ܕܓܫܪܗ ܕܡܓܕ ܝܗܘܐ ܒܨܦܬ̈ܐ ܐܬܐ ܠܗܘܢ، ܘܐܢܝ ܐܣܪܗܘܢ ܒܐܪܥܐ، ܫܢܬܐܝܬ ܫܘܪܐ ܒܐܬܝܐ، ܘܐܝܟ ܕܡܘܕܟܪܘܟ ܗܕܝܐ ܙܘܕܐ ܡܢ 40 ܓܢܬ̈ܐ ܐܝ ܫܢܬܐ ܚܝܫܐ ܝܗܘܐ. ܫܢܬܐ ܩܐ ܫܢܬܐ ܒܘܫ ܒܙܝܕܐ ܝܢܐ. ܗܘ ܡܢܕܝ ܒܘܫ ܡܚܕܝܢܐ ܝܠܗ، ܐܝܡܢ ܕܒܐܬܝܐ ܠܐܟܐ ܘܒܚܙܝܐ ܝܘܚ ܗܡܙܘܡܐ ܝܘܚ ܡܢܗ، ܒܘܫ ܒܣܝܪܐ ܝܠܗ ܐܘܡܬܢܝܘܬܐ ܘܚܝܠܐ ܠܐܪܥܐ ܬܡܐ ܕܡܓܕ ܡܢ ܐܬܪܐ. ܘܗܘ ܡܢܕܝ ܡܦܫܡܢܐ ܝܠܗ، ܒܠܟܐ ܠܐ ܡܕܥ ܐܡܪܢ ܗܘ ܚܒܪܢ ܠܐ ܬܢܐ، ܒܠܟܐ ܕܐܢ ܫܘܬܐܣ̈ܐ ܠܐ ܣܢܕܝ ܩܐ ܕܐܗܐ ܬܚܡܢܬܐ، ܡܢ ܣܒܒ ܥܠܝܡ̈ܐ ܕܚܕܟܡܐ ܠܐܟܐ ܦܝܫܐ ܝܢܐ ܡܘܚܠܛܐ ܩܐ ܕܝܗ ܒܚܕܟܡܐ ܗܡܙܡܝܬ̈ܐ. ܐܝܢܐ ܐܝܡܢ ܕܝܢܐ ܒܪܚܫܐ ܠܐܬܪܐ ܘܒܕܝܪܐ، ܒܚܙܝܐ ܝܢܐ ܗܦܟܐ ܕܗܘ ܡܢܕܝ ܕܗܡܙܡܝ ܠܗ ܠܐܟܐ ܕܪܩܘܒܠ ܬܡܐ، ܘܫܚܠܘܦܐ ܝܠܗ ܬܚܡܢܬܐ، ܗܘܝܐ ܝܠܗ completely ܒܣܝܪܐ ܒܬ ܐܪܥܐ، ܒܬ ܐܬܪܐ، ܘܝܗܒܠ ܠܗܘܢ ܩܘܠܐ ܩܐ ܓܢܗ ܩܕ ܫܢܬܐܝܬ ܐܚܢܢ ܒܬ ܐܙܠܚ ܘܟܡܐ ܕܡܨܚ ܠܒܠܚ ܥܠܝܡ̈ܐ ܕܝܢ ܐܬܝܐ ܡܢܢ ܬܡܐ ܠܐܬܪܐ، ܘܗܡ ܒܙܒܛ ܠܗ ܟܡܐ ܕܚܘܪܐ ܝܘܚ ܙܘܕܐ ܡܢ 40 ܓܢܬ̈ܐ ܐܝܐ ܫܢܬܐ ܚܝܫܐ ܝܗܘܐ ܠܐܬܪܐ. ܪܒܐ ܕܘܙ ܝܬ. ܐܚܢܢ ܓܪܓ ܐܝܐ case ܕܐܘܡܬܐ، ܝܢ ܙܒܘܬܐ ܕܐܘܡܬܐ ܐܬܘܪܝܬܐ، ܠܐ ܡܨܝ ܐܚܟܝ ܓܒ̈ܐ ܚܕ ܒܢܘܫܗ ܐܢܝ ܡܪܚܛܝ ܠܗ، ܘܐܢܝ ܡܫܪܪܝ ܠܗ ܠܐܪܥܐ ܩܕ ܚܕ ܝܘܡܐ ܐܚܢܝ ܗܘܝ ܠܢ ܚܕ ܡܢܕܝ ܕܡܚܡܐ ܠܐܝܬܘܬܢ. ܐܗܐ ܝܠܗ ܦܘܠܚܢܐ ܕܚܕܐ ܐܘܡܬܐ، ܘܒܟܠܗ ܡܨܝܬܗ، ܒܟܠܗ ܐܢܝ ܐܕܫ̈ܐ ܕܐܝܬܢ ܓܘܗ. ܘܐܚܢܢ ܓܪܓ ܐܢܝ ܥܠܝܡ̈ܐ، ܟܠܗ ܐܘܪ̈ܚܬܐ ܓܪܓ ܦܬܚܚ ܠܗ ܩܐ ܕܝܗ ܩܕ ܐܣܪܝ ܒܐܬܪܐ. ܨܠܒܢ ܐܬܝ ܚܕ ܒܒܐ ܕܝܗ ܒܪܝܐ ܝܠܗ ܬܡܐ، ܗܘ ܒܓܢܗ ܒܪܝܐ ܝܠܗ ܓܘ ܐܬܪܐ ܕܓܠܘܬܐ، ܐܕܝܘܡ ܒܐܬܝܐ ܝܠܗ ܠܐܟܐ ܒܕܝܪܐ ܝܠܗ، ܐܝܓܗ ܕܒܚܙܝܐ ܝܠܗ ܐܝܬ ܠܗ ܐܘܡܬܐ ܠܐܪܥܐ، ܐܝܬ ܠܗ ܐܬܪܐ، ܐܝܬ ܠܗ ܠܫܢܐ، ܐܝܬ ܠܗ ܡܪܕܘܬܐ، ܒܪܚܫܐ ܝܠܗ ܡܕܪܫܝܬܐ، ܒܚܙܝܐ ܝܠܗ ܡܝ̈ܐ ܕܝܠܘܦ̈ܐ ܒܩܪܝܐ ܝܢܐ، ܟܠܗ ܚܘܪܙܐ ܕܩܪܝܢܐ ܒܠܫܢܐ ܕܝܢ، ܒܠܫܢܐ ܝܡܝܐ. ܐܗܐ ܒܫܒܩܐ ܝܠܗ ܓܘܗ ܩܕ ܗܘ إنه ܠܐ ܝܠܗ ܚܕ ܐܢܫܐ ܣܦܝܩܐ، ܠܐ ܝܠܗ ܚܕ ܐܢܫܐ ܝܠܗ ܒܪܝܐ ܡܢ ܐܝܠܢܐ. ܠܐ، ܐܝܬ ܠܗ ܐܘܡܬܐ، ܐܝܬ ܠܗ ܐܢܫ̈ܐ، ܐܝܬ ܠܗ ܚܕ case، ܚܕ قضية، ܚܕ ܙܒܘܬܐ. ܓܪܓ ܗܘ ܗܘܐ ܠܗ ܓܪܐ ܩܕ ܥܒܕ ܡܣܬܪܢܘܬܐ ܐܠܗ، ܦܠܚ ܒܘܬ ܚܛܪ ܗܘܝܐ ܢܨܚܬܐ. ܩܕ ܢܓܚܐ ܘܗܘܝܐ ܓܘ ܓܠܝܒܘܬܐ. ܐܗܐ ܝܠܗ ܪܒܐ ܐܢܢܩܝܬܐ، ܝܥܢܝ ܓܪܓ ܬܚܡܢܝ ܒܝܗ. ܐܚܢܢ ܠܐ ܝܘܚ ܐܚܢܢ ܐܢ ܩܕܡܝܐ ܥܒܕܘ. ܐܝܬܢ ܐܡܘܬ̈ܐ ܐܚܪ̈ܢܐ ܝܗܘܘ ܓܘ ܐܚܘܠܬ̈ܐ ܒܘܫ ܥܣܩܐ ܡܢܢ. ܗܘ ܡܢܕܝ ܩܕܡܝܐ ܬܘܚܡܢܐ ܝܢܐ إنه ܕܐܟܝ ܐܢܫ̈ܐ ܕܝܗ ܓܘ ܓܠܘܬܐ ܐܝܬ ܠܗܘܢ ܡܨܝܬ̈ܐ، ܐܝܬ ܠܗܘܢ ܚܝܠܐ، ܐܝܬ ܠܗܘܢ ܒܘܫܝܘܬܐ، ܕܐܟܝ ܐܣܪܝ ܠܗܘܢ ܒܐܬܪܐ، ܕܐܟܝ ܚܕ ܝܘܬܪܢܐ ܗܘܐ ܩܐ ܐܘܡܬܐ. ܐܕܝܘܡ ܝܘܡܐ ܐܚܢܢ ܒܚܙܝܐ ܝܘܚ ܩܕ ܥܪܩܬܐ ܡܢ ܐܬܪܐ ܘܟܒܫܬܐ ܠܐܬܪ̈ܘܬܐ ܕܓܠܘܬܐ ܝܠܗ ܚܕ ܙܒܘܢܘܬܐ ܩܐ ܐܘܡܬܢ. ܝܠܗ ܚܕ نزيف، ܝܠܗ ܚܕ ܕܡܐ ܒܓܪܝܐ ܡܢ ܦܓܪܐ ܕܚܕ ܐܘܡܬܐ. ܕܐܟܝ ܐܚܢܝ ܐܗܐ ܓܪܝܬܐ ܕܕܡܐ ܝܢ ܐܗܐ نزيف ܝܢ ܐܗܐ ܙܒܘܢܘܬܐ ܫܚܠܦܚ ܠܗ ܠܚܝܠܐ ܘܥܘܬܪܐ ܘܥܫܝܢܘܬܐ ܩܐ ܐܘܡܬܐ ܕܝܢ؟ ܐܢ ܐܚܢܢ ܠܐ ܡܣܡܚ ܒܠܐ ܠܥܠܝܡ̈ܐ، ܠܐ ܚܪܙܦܚ ܠܗܘܢ ܐܙܠܝ ܠܩܕܡܐ، ܩܪܝ ܘܝܠܦܝ ܘܫܩܠܝ ܩܘܪ̈ܛܝܣܐ ܥܠܝ̈ܐ، ܦܠܚܝ ܓܘ ܓܒ̈ܐ ܬܡܐ، ܦܠܚܝ ܓܘ ܚܘܟܡܐ ܬܡܐ، ܐܬܝ ܠܐܟܐ ܠܐܬܪܐ، ܐܣܪܝ ܓܢܗ ܒܐܬܪܐ، ܓܫܩܝ ܘܚܙܝ ܡܘ ܝܠܗ ܩܘܘܡܐ ܠܐܪܥܐ، ܗܝ ܥܕܢܐ ܩܕ ܟܠܗ ܫܪܪܐ ܝܕܥܝ ܠܗ ܘܟܠܗ ܒܥܝܢܗ ܚܙܝ ܠܗ ܘܒܐܝܕܗ ܡܓܫܝ ܠܗ. ܐܗܐ ܝܠܗ ܪܒܐ ܐܢܢܩܝܬܐ. ܪܒܝ، ܟܡܐ ܐܢܢܩܝܬܐ ܝܠܗ، ܝܥܢܝ، ܐܢ ܫܢܬܐܝܬ ܐܢ ܐܬܝ ܐܝܟ ܕܡܕܟܪܘܟ ܒܕܐܢܝ ܥܠܝܡ̈ܐ، ܝܥܢܝ، ܐܝܟ ܕܐܡܪܚ ܕܝ ܒܛܠܒܚ ܡܢ ܫܘܬܐܣܢ، ܡܕܟܪܘܟ ܐܢܢܩܝܘܬܐ ܕܝܗ، ܘܡܕܟܪܘܟ ܒܣܝܪܬܐ ܒܬ ܐܪܥܐ ܬܡܐ، ܡܕܟܘܪܐ ܝܘܬ ܗܕܝܐ ܐܡܬܝܢܐ ܒܪܝܬ ܠܐܟܐ، ܝܥܢܝ ܩܐ ܛܘܦܣܐ ܐܢܐ ܒܢܬܝ ܓܫܘܩܐ ܝܢܐ ܠܕܐܢܝ ܫܟܠ̈ܐ، ܗܠ ܐܢܝ ܓܘ 11، 13، 14 ܝܢܐ، ܐܡܪܐ ܝܢܐ ܒܥܝܚ ܐܙܠܚ. ܐܡܪܐ ܝܢܐ ܗܠܐ ܓܠܕܐ ܝܠܗ ܩܕ ܩܐ ܚܫܬܐ ܩܐ ܬܡܐ. ܝܥܢܝ ܗܠܐ ܐܝܬ ܓܘ ܕܡܗ ܕܘܠܗ ܒܓܘܓܐ ܐܗܐ ܪܘܚܐ ܐܘܡܬܢܝܬܐ، ܡܢ ܣܒܒ ܐܝܡܢ ܕܒܚܙܝܐ ܝܢܐ ܥܠܝܡ̈ܐ، ܒܚܙܝܐ ܝܢܐ ܒܚܫܐ ܕܐܢܐ ܡܕܪܫܝܬ̈ܐ، ܒܚܙܝܐ ܝܢܐ ܥܠ ܦܘܠܚܢܐ ܣܝܥܬ ܥܘܕܪܢܝܐ ܬܡܐ ܩܕ ܐܝܐ ܕܝܬܘܢ ܦܠܝܚܐ ܬܡܐ، ܡܥܒܘܕܐ ܝܠܗ ܩܕ ܥܠܝܡ̈ܐ ܩܕ ܐܬܝ ܬܡܐ. ܚܘܪܙܐ ܓܪܓ ܦܝܫܐ ܒܘܫ ܡܘܪܝܙܐ. ܐܢܐ ܗܡܘܢܐ ܝܘܢ، ܝܥܢܝ ܓܪܓ ܗܘܐ ܚܕ strategy ܡܢ ܥܠܝܡ̈ܐ ܕܓܫܪܐ ܕܠܐܟܐ ܘܗܘܐ ܠܗܘܢ ܣܝܥܬܐ ܬܡܐ، ܡܪܝܙܝ ܚܕܟܡܐ ܚܘܪ̈ܙܐ ܦܪ̈ܝܫܐ، ܠܐ ܗܘܝܐ روتين. ܝܥܢܝ ܐܘܦ ܓܘ 1 ܒܢܝܣܢ ܡܝܙܠܬܐ، ܐܢܐ ܒܚܫܒܢ، ܠܐ ܗܘܝܐ ܐܝܟ ܕܐܡܪܚ ܟܠ ܫܢܬܐ ܗܪ ܗܘ ܡܢܕܝ، ܗܪ ܗܘ ܡܢܕܝ. ܓܪܓ ܬܚܡܢܚ ܣܝܥܬܐ ܬܡܐ ܕܐܢܝ ܙܘܝܚ̈ܐ، ܥܒܕܝ ܚܕ ܡܢܕܝ ܚܕܬܐ. ܩܕ ܗܘ ܕܒܐܬܝܐ ܝܠܗ ܠܐܟܐ ܒܘܫ ܙܘܕܐ ܝܣܪ ܒܬ ܐܪܥܐ ܬܡܐ، ܡܢ ܣܒܒ ܒܬ ܚܙܐ ܡܢܕܝܢ̈ܐ ܦܪ̈ܝܫܐ، ܠܐ ܗܘܝܐ روتين، ܟܠ ܫܢܬܐ ܗܪ ܗܘ ܡܢܕܝ، ܗܘ ܡܢܕܝ. ܗܡܙܡܬܘܟ ܒܫܘܦܗ ܝܠܗ ܘܪܒܐ ܫܪܝܪܬܐ ܝܠܗ. ܐܚܢܝ ܐܗܐ ܡܢܕܝ ܕܪܝܫܚ ܒܘܬ ܕܝܗ، ܘܗܘܡܙܡܚ ܗܪ ܡܢ ܣܝܥܬܐ ܕܡܕܒܪܢܬܐ ܕܫܘܬܐܣܐ ܕܓܫܪܘ، ܟܕ ܫܢܬܐ ܕܒܐܬܝܐ ܝܠܗ ܠܐ ܗܘܝܐ ܐܚܟܝ ܣܚܒܪܬܐ ܘܚܬܘܪ ܘܗܘ ܡܢܕܝ ܕܟܠ ܫܢܬܐ ܩܘܡܐ ܝܠܗ ܒܚܕ ܦܨܠܐ ܪܘܬܝܢܝܐ. ܐܠܐ ܠܐ، ܓܪܓ ܗܘܝ ܚܕܟܡܐ ܬܪܡܝܬܐ، ܚܕܟܡܐ project، ܐܢܝ ܡܫܪܟܝ ܓܘܗ، ܐܢ ܓܘ ܡܬܘܬ̈ܐ ܝܠܗ، ܝܢ ܓܘ ܡܕܝܢܬ̈ܐ ܝܠܗ، ܝܢ ܓܘ ܡܕܪ̈ܫܝܬܐ ܝܠܗ، ܩܕ ܐܢܝ، ܝܥܢܝ، ܡܫܪܟܝ ܓܘ ܚܕ ܦܘܠܚܢܐ ܕܐܝܬܠܗ ܝܘܬܪܢܐ ܘܐܝܬܠܗ ܬܫܡܫܬܐ ܩܐ ܐܘܡܬܐ ܕܝܢ ܠܐܟܐ ܓܘ ܐܬܪܐ. ܗܪ ܒܕܗܝ ܥܕܢܐ ܡܠܘܐܐ ܕܡܝܙܠܬܐ ܘܙܘܝܚ̈ܐ ܕܝܢ ܠܐܟܐ. ܐܝ ܫܢܬܐ ܓܪܘܒܐ ܝܘܚ ܥܒܕܚ ܗܘܐ ܚܕ ܡܢܕܝ ܦܪܝܫܐ ܕܘܙܘܬܐ، ܐܝܢܐ ܥܠܬܐ ܐܝܬ ܗܘܐ ܪܒܐ ܡܘܥܒܕ ܠܗ ܩܐܠܢ ܩܕ ܥܒܕܚ ܠܗ ܐܝܟ ܕܥܒܝܕܚ ܠܗ ܫܢ̈ܐ ܐܚܪ̈ܢܐ. ܒܣܒܪܐ ܝܘܢ ܫܢܬܐ ܕܒܐܬܝܐ ܝܠܗ، ܠܘܝ̈ܐ ܐܚܪ̈ܢܐ، ܚܒܪ̈ܘܬܐ ܐܚܪ̈ܢܐ، ܐܢܝ ܒܬ ܗܘܝ ܓܘ ܕܐܝܐ ܣܝܥܬܐ ܕܙܘܝܚ̈ܐ. ܐܝܬܠܢ ܬܚܡܢܝܬ̈ܐ ܒܝܗܒܚ ܠܗ ܩܐ ܕܝܗ، ܐܢܝ ܒܓܢܝܗܝ ܒܬܚܡܢܝ ܩܕ ܥܒܕܝ ܚܕ ܡܢܕܝ ܐܚܪܢܐ ܗܘܐ ܦܪܝܫܐ ܡܢ ܫܢ̈ܐ ܐܚܪ̈ܢܐ ܕܥܒܝܕܐ. ܪܒܝ، ܒܘܩܪܐ ܐܚܪܝܐ، ܕܒܚܙܝܐ ܝܘܚ ܝܘܡܐ ܕܥܒܪ، ܬܦܩܬܐ ܥܒܕ ܠܢ ܡܢ ܢܛܪ ܐܪܙܐ ܕܙܘܥܐ، ܘܒܝܕܥܝܐ ܝܘܚ ܗܡܙܘܡܐ ܝܘܚ ܒܘܬ ܓܒܝܬ̈ܐ ܘܫܩܠܬܐ ܕܗܩܘܝܬ̈ܐ ܘܐܗܐ ܡܢܕܝ ܗܘܐ ܠܗ ܓܘ ܒܓܕܕ، ܝܥܢܝ ܐܝܟ ܕܐܡܪܚ، ܦܬܐ ܓܘ ܦܬܐ ܦܝܫ ܠܗ ܫܩܝܠܐ كرسي ܡܢ ܗܩܘܬܐ ܕܐܘܡܬܢ، ܡܢ ܗܩܘܬܐ ܕܝܗܒܢ̈ܐ ܕܩܠܐ. ܐܚܬܘܟܘܢ ܓܘ ܦܩܕܘܬܐ، ܟܡܐ ܝܬܘܢ ܗܘܐ ܚܬܝܬܐ ܩܕ ܐܗܐ case ܒܬ ܗܘܝܐ ܩܪܡܬܐ ܐܝܡܢ ܕܫܩܝܠܘܟܘܢ ܥܠ ܪܫ ܣܝܥܬܐ ܕܦܪܠܡܢ ܘܗܪ ܗܕܟ ܕܓܒܝܬ̈ܐ؟ ܗܡܢ ܐܚܢܢ، ܝܥܢܝ ܓܘ ܦܩܕܘܬܐ ܕܙܘܥܐ ܗܝܟ ܥܕܢܐ ܠܝܬ ܗܘܐ ܠܢ ܫܟܘܬܐ ܟܕ ܗܩܘܬܐ ܕܣܕܪܐ ܕܪܦܝܕܝܢ ܒܬ ܕܥܪ ܐܠܗ. ممكن ܒܫܩܠܐ ܥܕܢܐ، ܘܒܝܕܥܝܐ ܝܘܚ ܥܕܢܐ ܒܫܩܠܐ ܗܘܐ، ܝܥܢܝ ܒܠܟܐ ܕܦܝܕܐ ܗܘܐ ܒ5، 6 ܝܪ̈ܚܐ، 7 ܝܪ̈ܚܐ، ممكن ܫܢܬܐ ܒܙܘܕܐ. ܣܒܒ ܐܗܐ ܩܨܬ ܕܗܘܝܬܐ ܝܠܗ ܩܕܡ ܥܕܢܐ ܓܘ ܕܘܪܬܐ ܕܥܒܪܐ ܕܦܪܠܡܢ ܕܥܝܪܩ، ܝܗܘܐ ܒܙܘܕܐ ܡܢ 2 ܫܢ̈ܐ، ܐܗܐ ܩܨܬ ܕܗܘܝܬܐ ܝܗܘܐ، ܐܝܢܐ ܒܚܘܬܡܐ ܕܝܗ، ܡܪܐ ܕܗܩܘܬܐ ܩܡ ܫܩܠ ܠܗ ܗܩܘܬܐ ܕܝܗ. ܐܝܬ ܗܘܐ ܠܢ ܒܒܪܘܬܐ ܐܚܢܢ ܒܒܝܬ ܕܝܢܐ ܥܠܝܐ ܕܥܝܪܩ، ܝܥܢܝ المحكمة الاتحادية العليا. ܠܐ ܗܘܝܐ، ܠܐ ܢܦܠܐ ܚܘܬ ܚܠܘܨܝܐ، ܠܐ ܩܒܠܐ ܠܓܢܗ ܢܦܠܐ ܚܘܬ ضغوطات، ܘܐܗܐ ܗܘܐ ܠܗ ܕܘܙܘܬܐ. ܐܢܢܩܝܬܐ ܝܠܗ ܕܡܕܟܪܢ ܐܢܐ، ܝܥܢܝ، ܕܚܙܐ ܠܘܟܘܢ ܐܚܬܘܟܘܢ ܓܘ ܐܢܝ document ܕܦܠܛ ܠܗܘܢ ܡܢ ܕܐܗܐ ܒܝܬ ܕܝܢܐ ܥܠܝܐ، ܙܘܥܐ ܝܢ ܪܦܝܕܝܢ ܝܢ ܪܒܝ ܝܘܢܕܡ، ܫܟܝܬܐ ܕܝܗ ܠܡܢܝ ܝܗܘܐ. ܡܘܚܙܝܐ ܝܘܚ ܗܘܐ ܐܚܢܢ ܓܘܗ ܝܗܘܐ ܠܪܫܐ ܕܦܪܠܡܢ، ܘܬܪܝ ܝܗܘܐ رئيس هيئة المفوضين ܕمفوضية العليا، ܐܝ ܣܝܥܬܐ ܚܝܘܪܬܐ ܠܓܒܝܬ̈ܐ، ܘܬܠܬܐ ܝܗܘܐ ܡܝܩܪܐ برهان الدين، ܟܕ ܐܘܢ ܕܝܗܘܐ ܫܩܝܠܐ ܠܗ ܣܝܥܬܐ ܕܒܓܕܕ ܕܠܐ ܗܩܘܬܐ. ܓܘ ܐܫܛܪ̈ܐ ܝܢ ܓܘ document ܕمحكمة، ܗܘܐ ܠܗ ܟܬܝܒܬܐ ܓܠܝܐܝܬ. ܐܝܢܐ ܗܘ ܡܢܕܝ ܕܡܦܫܡܢܐ ܝܠܗ ܐܚܢܢ ܓܘ ܡܬܚܐ ܥܒܝܪܐ، ܪܒܐ ܓܒܢ̈ܐ ܦܘܠܝܛܝܩܝ̈ܐ ܓܘ ܐܘܡܬܢ، ܝܢ ܚܕܟܡܐ ܕܦܠܚܐ ܝܢܐ ܓܘ ܝܘܕܥܐ، ܡܚܙܘܝܐ ܝܗܘܐ ܩܕ ܙܘܥܐ ܝܢ ܪܒܝ ܝܘܢܕܡ ܗܘܐ ܠܗ ܫܟܝܐ ܠܡܝܩܪܐ ܥܡܢܘܐܝܠ ܚܘܫܒܐ ܟܕ ܐܘܢ ܕܝܗܘܐ ܓܘ ܦܪܠܡܢ، ܠܣܝܥܬܐ ܕܕܗܘܟ ܝܢ الكرسي ܕܡܕܝܢܬܐ ܕܕܗܘܟ، ܢܘܗܕܪܐ. ܘܐܗܐ، ܝܥܢܝ، ܕܘܙܘܬܐ ܐܝܬ ܗܘܐ ܒܬܪܗ ܚܕܟܡܐ ܢܝܫ̈ܐ ܠܐ ܒܣܝܡ̈ܐ. ܐܚܢܢ ܠܐ ܝܠܗ ܫܘܠܢ ܐܙܠܚ ܦܠܫܚ ܡܚܕܕܐ ܓܘ ܚܕ ܠܝܣܬܐ. ܐܗܐ ܚܕ. ܬܪܝ، ܩܢܘܢܐܝܬ ܐܚܢܢ ܠܝܬܠܢ ܐܣܘܪܐ ܒكرسي ܕܕܗܘܟ. ܐܝܬ ܗܘܐ ܠܢ ܐܣܘܪܐ ܒكرسي ܕܒܓܕܕ ܣܒܒ ܐܘܢ ܝܗܘܐ ܠܘܬ ܩܢܘܢ̈ܐ ܕܓܒܝܬ̈ܐ، ܝܥܢܝ قانون ܕانتخابات، ܝܗܘܐ كرسي ܕܒܓܕܕ ܩܐ ܕܝܢ، ܝܥܢܝ ܩܐ ܩܐ ܣܕܪܐ ܕرافدين ܘܩܐ ܡܝܩܪܐ ܪܒܝ ܝܘܢܬܢ ܟܢܐ ܟܕ ܐܘܢ ܝܗܘܐ ܡܪܐ ܕܩܠܐ ܒܘܫ ܪܒܐ ܡܢ ܚܒܪ̈ܘܬܐ ܐܚܪ̈ܢܐ ܝܢ ܐܢܝ ܕܝܗܘܘ candidates ܕܣܕܪܐ ܕرافدين ܓܘ ܓܒܝܬ̈ܐ. ܡܡܛܝܬܐ ܕܚܒܪܐ ܒܕܐܘܐ ܦܨܠܐ ܘܦܪܝܫܐܝܬ ܓܘ ܡܨܥܝܐ ܝܗܘܕܝܐ ܐܘܡܬܢܝܐ، ܢܝܫܐ ܕܝܗ ܝܠܗ ܕܪܝܬܐ ܕܒܘܠܒܠܐ ܓܘ ܒܝܬܐ ܕܐܘܡܬܢ ܚܕܐ ܓܗܐ ܐܚܪܬܐ. ܡܚܙܝܬܐ ܕܐܗܐ ܩܨܬ ܝܠܗ ܥܪܩܬܐ ܒܬܪ ܟܘܪܣܝܐ. ܘܠܐ ܝܠܗ ܢܝܫܢ ܐܚܢܝ ܥܪܩܚ ܒܬܪ ܟܘܪܣܝܐ. ܐܗܐ ܚܒܪܐ ܝܠܗ ܪܒܐ ܡܡܪܥܢܐ ܘܠܐ ܝܠܗ ܒܫܘܦܐ. ܒܠܟܬܐ ܕܐܢܫ̈ܢ، ܒܠܟܬܐ ܕܐܘܡܬܢ، ܚܙܝܡܘܢ ܐܢܝ ܦܘܠܝܛܝܩܝ̈ܐ ܕܝܢ ܘܝܢܐ ܒܠܝܓܐ ܚܕ ܠܗܘ ܐܚܪܢܐ، ܚܕ ܫܟܝܐ ܠܕܗܘ ܐܚܪܢܐ ܒܪܫ ܟܘܪܣܝܐ. ܐܚܢܢ ܥܒܕ ܠܢ دفاع ܠܚܩܘܬܐ ܕܝܢ، ܥܒܕ ܠܢ دفاع ܠܩܠܐ ܕ20,000 ܐܢܫ̈ܐ ܕܝܗܘܐ ܦܝܫܐ ܓܢܝܒܐ. ܠܐ ܝܘܚ ܥܒܕܐ دفاع ܠܦܠܢ ܘܥܠܢ. ܘܠܐ ܒܥܝܚ ܫܩܠܚ ܟܘܪܣܝ ܕܦܠܢ ܩܕ ܝܗܒܚ ܠܗ ܩܐ ܦܠܢ. ܝܘܚ ܥܒܕܐ دفاع، ܡܣܬܪܢܘܬܐ ܠܚܩܘܬܐ ܕ20,000 ܐܢܫ̈ܐ ܕܝܗܘܐ ܚܫ ܠܗܘܢ ܝܗܒ ܠܗܘܢ ܩܠܐ ܕܝܗ، ܘܡܓܘܒܐ ܠܗܘܢ ܣܕܪܐ ܕرافدين ܘܝܗܒ ܠܗܘܢ ܩܠܐ ܩܐ ܕܐܢ ܐܢܫ̈ܐ ܕܒܥܝ ܗܘܘ ܠܗܘܢ ܓܘ ܕܐܗܐ ܣܕܪܐ. ܘܥܠܬܐ ܕܦܫܡܬܐ ܝܠܗ، ܗܪ ܓܘ ܐܝ MBZ، ܩܡ ܚܕܟܡܐ ܝܘܡܢ̈ܐ ܝܗܘܐ ܬܦܩܬܐ ܡܝܩܪܐ ܘܝܠܣܢ ܝܘܢܢ ܝܗܘܐ ܡܢ ܡܝܩܪܐ ܕܝܘܝܕ ܐܠܒܙܝ. ܐܗܐ ܡܠܘܐܐ ܦܝܫ ܠܗ ܕܪܝܫܐ، ܡܘܡܛܐ ܠܗܘܢ ܚܕܟܡܐ ܡܘܕܥܢܘܝܬ̈ܐ، ܠܐ ܒܥܝܢ ܐܡܪܢ ܡܘܕܥܢܘܝܬ̈ܐ كامل، ܫܪܪܐ كامل، ܐܝܢܐ ܝܗܘܐ ܦܠܓܐ ܘܫܪܪܐ، أنصاف الحقائق. ܝܗܒܠܬܐ ܕأنصاف الحقائق ܩܐ ܐܢܫ̈ܐ، ܢܝܫܐ ܕܝܗ ܝܠܗ ܡܒܪܝܬܐ ܕܚܕ ܪܥܝܢܐ ܐܘܡܬܢܝܐ ܠܐ ܫܪܝܪܐ. ܘܠܐ ܝܠܗ ܕܘܙ ܗܕܟܐ ܟܠ ܚܕ ܫܘ ܐܝܬ ܠܗ ܦܪܣܬ ܕܦܠܛ ܓܘ media ܘܗܡܙܡ ܘܝܗܒܠ أنصاف الحقائق ܩܐ ܐܢܫ̈ܐ، ܚܪܬܐ ܐܢܫ̈ܐ ܗܝ ܥܕܢܐ، ܝܥܢܝ، ܒܛܠܩܐ ܐܠܗ ܝܢ ܪܦܚ ܠܗܘܢ ܠܚܕ ܐܘܪܚܐ ܕܠܝܬ ܠܗ ܫܘܠܡܐ، ܠܝܬ ܠܗ ܦܪܩܬܐ. ܐܗܐ ܚܕ ܡܢܕܝ ܝܠܗ ܪܒܐ، ܪܒܐ، ܝܥܢܝ، danger ܝܠܗ. media، ܝܘܕܥܐ ܝܠܗ ܣܝܦܐ ܒܬܪܝ ܦܘܡܡ̈ܐ. ܐܢ ܠܐ ܝܕܥܚ ܡܦܠܚܚ ܠܗ، ܦܪܡܚ ܠܗ ܓܢܢ ܒܝܗ. ܡܨܥܝܐ ܝܘܕܥܐ ܕܐܘܡܬܢ، ܝܥܢܝ ܐܢܝ وسائل إعلامية، ܠܐ ܝܠܗ ܡܛܘܪܣܐ ܩܕ ܦܪܡܚ ܓܢܢ ܒܝܗ. ܡܛܘܪܣܐ ܝܢܐ ܘܦܪܝܐ ܝܢܐ ܩܐ ܕܝܗ ܥܕܢܐ ܡܢ ܚܝܘܬܐ ܕܒܪܢܫܐ، ܙܘܙ̈ܐ ܕܐܢܝ ܐܢܫ̈ܐ ܕܝܢܐ ܡܪܚܘܛܐ ܠܗܘܢ ܟܠܗ ܡܢ ܓܝܒܝܗܝ ܡܬܘܝܐ ܝܢܐ ܒܐܠܦ̈ܐ ܕܘܠܪ̈ܐ، ܥܕܢܐ ܕܝܗܝ ܕܒܚܘ ܝܢܐ، ܠܐ ܝܠܗ ܢܝܫܐ ܕܝܗܝ ܩܕ ܦܪܡܝ ܓܢܝܗܝ ܝܢ ܩܕ ܦܪܡܝ ܐܘܡܬܢ. ܢܝܫܐ ܕܝܗܝ ܝܠܗ ܩܕ ܥܒܕܝ ܡܣܬܪܢܘܬܐ، ܥܒܕܝ defense ܠܐܘܡܬܐ ܕܝܢ. Benefit ܩܐ ܡܢܝ ܝܠܗ، ܝܥܢܝ، ܝܘܬܪܢܐ ܩܐ ܡܢܝ ܝܠܗ، ܐܝܓܗ ܕܐܚܢܢ ܡܦܠܚܚ ܠܗܘܢ ܐܢܝ ܒܚܕ ܦܨܠܐ ܓܠܛܐ، ܝܢ ܝܗܒܚ ܦܠܓܐ ܘܫܪܪܐ ܩܐ ܐܢܫ̈ܐ. ܝܥܢܝ ܒܓܢܗ ܒܐܡܪܐ ܝܠܗ ܗܕܝܐ، ܒܬ ܐܬܝܐ ܒܛܠܒܝ ܚܡܫܐ ܐܚܪ̈ܢܐ، ܐܢܝ ܚܡܫܐ ܠܐ ܗܘܝ ܪܙܝ ܒܛܠܒܝ ܫܒܥܐ، ܐܢܝ ܡܬܢܣܝܢ̈ܐ، ܝܢ ܐܢܝ ܝܗܒܝ ܪܥܝܢܐ، ܐܢܝ خبراء، ܚܪܬܐ ܗܠ 11، ܘܚܪܬܐ ܡܝܩܪܐ ܥܡܢܘܐܝܠ ܐܝܬ ܠܗ ܚܩܘܬܐ، ܐܚܢܢ ܠܐ ܝܘܚ ܡܘܝܐ ܫܡܐ ܕܪܒܝ ܥܡܘ ܓܘ ܩܨܬ، ܘܠܐ ܡܘܕܟܪܐ ܓܘ ܚܕ ܡܢ ܐܫܛܪ̈ܐ ܝܢ document ܕܝܢ ܕܝܢܐ ܚܝܫܐ ܩܐ ܒܝܬ ܕܝܢܐ. ܘܬܡܠ ܦܪܝܣܐ ܠܗܘܢ 19 ܦܬܘܬ̈ܐ ܝܗܘܐ، ܓܘ ܕܐܢ 19 ܦܬܘܬ̈ܐ ܚܕܐ ܓܗܐ ܠܐ ܝܠܗ ܕܟܝܪܐ ܫܡܐ ܕܡܝܩܪܐ ܥܡܢܘܐܝܠ ܓܘܗ. ܐܚܟܝ ܝܗܘܐ ܡܠܘܐܐ ܩܢܘܢܝܐ ܒܝܠ ܙܘܥܐ، ܣܕܪܐ ܕرافدين، ܘܒܝܠ ܪܫܐ ܕܦܪܠܡܢ، ܐܚܢܝ ܫܟܝܚ ܠܪܫܐ ܕܦܪܠܡܢ ܘܪܫܐ ܕܣܝܥܬܐ ܕمفوضين ܘܠܡܝܩܪܐ ܒܘܪܗܢ، ܟܕ ܐܘܢ ܒܠܐ ܚܩܘܬܐ ܩܡ ܝܗܒܝ ܠܗ ܟܘܪܣܝ ܩܐ ܕܝܗ، ܘܒܝܕܥܝܐ ܝܘܚ أجندة ܕܝܗ ܡܘ ܝܗܘܐ. ܐܝܬ ܗܘܐ ܢܝܫܐ، ܡܦܫܠܬܐ ܕܩܢܘܢܐ ܠܐ ܝܠܗ ܗܣܢܝ ܥܒܕܬ ܠܗ. ܡܦܫܠܬ ܠܗ ܩܢܘܢܐ ܘܚܪܬܐ ܡܪܐ ܕܚܩܘܬܐ ܕܐܙܠ ܒܫܟܐ. ܒܣ ܐܢܝ ܗܕܟ ܡܠܝܬܐ ܝܗܘܐ ܐܝܕܗ ܩܕ ܫܟܝܬܐ ܕܝܢ ܠܐ ܡܛܝܐ ܗܝܟ ܕܘܟܬܐ. ܕܘܙ. ܐܗܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܠܐ ܒܫܘܦܐ ܕܝܗ، ܘܒܛܠܒܢ ܐܢܐ ܡܢ ܚܒܪ̈ܘܬܢ ܦܠܚܐ ܝܢܐ ܓܘ media، ܡܠܘܐܐ ܝܕܥܝ ܠܗ ܚܒܝܫܬܐ ܕܝܗ ܡܘ ܝܢܐ، details ܕܝܗ ܡܘܕܝ ܝܢܐ، ܚܪܬܐ ܝܗܒܝ ܪܥܝܢܐ ܒܘܬ ܕܝܗ. ܡܢ ܣܒܒ ܥܒܪܬܐ ܓܘ ܗܕܟܐ ܩܨܬܐ ܘܠܐ ܡܡܛܝܬܐ ܕܫܪܪܐ ܐܝܟ ܕܝܠܗ ܩܐ ܐܢܫ̈ܐ، ܒܥܒܕܐ ܝܘܚ ܐܚܢܢ، ܡܫܪܘܟܚ ܓܘ ܚܕ ܡܒܪܝܬܐ ܕܚܕ ܪܥܝܢܐ ܓܘܢܝܐ ܓܘ ܐܘܡܬܢ، ܒܠܟܐ ܚܘܙܕܓܐ ܡܝܐ ܘܠܐ ܡܝܐ ܝܘܬܪܢܐ. ܘܫܪܪܐ ܗܕܝܐ ܕܥܪܗ ܩܐ ܐܘܡܬܐ ܕܝܢ، ܩܐ ܐܢܫ̈ܐ ܕܝܢ. ܘܐܚܢܘܟܘܢ ܓܢܘܟܘܢ ܚܙܐ ܠܘܟܘܢ reaction ܕܐܢܫ̈ܐ ܡܘܕܝ ܝܗܘܐ، ܐܢ ܝܗܘܐ ܓܘ social media، ܝܢ ܐܢ ܝܗܘܐ ܓܘ ܩܢܛܪܘܢܐ ܕܙܘܥܐ، ܝܢ ܐܢ ܝܗܘܐ ܓܘ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܕܘܙ، ܕܘܙ. ܪܒ ܓܘܢܝ، ܒܣ ܚܕ ܡܢܕܝ ܐܢܢܩܝܐ ܝܗܘܐ ܡܕܟܪܚ ܗܘܐ ܒܘܬ ܫܘܠܛܢܐ ܕܐܩܠܝܡܐ ܠܐܟܐ، ܟܕ ܗܠ ܐܕܝܐ ܐܢܐ ܡܢ ܝܪܚܐ ܕ9 ܓܒܝܬ̈ܐ ܦܪܩܬܐ ܗܘܝܐ ܝܢܐ. ܐܚܢܢ ܗܕܝܐ ܦܪܩܚ ܐܘܦ ܝܪܚܐ ܕܢܝܣܢ. ܗܠ ܗܕܝܐ ܫܘܠܛܢܐ ܕܐܩܠܝܡܐ ܠܐ ܝܠܗ، ܝܥܢܝ، ܚܘܟܡܐ ܚܕܬܐ ܠܐ ܝܠܗ ܝܬܝܒܐ. ܦܠܛܐ ܕܗܘ ܟܘܬܫܐ ܦܘܠܝܛܝܩܝܐ ܕܐܝܬܢ ܒܝܠ ܬܠܬܐ ܩܘܒܘܚܝܬ̈ܐ ܓܘܪ̈ܐ ܦܘܠܝܛܝܩܝ̈ܐ، ܝܠܗ ܓܒܗܐ ܕܝܡܘܩܪܛܝܐ ܕܟܘܪܕܣܬܢ، ܚܘܝܕܐ ܐܬܪܢܝܐ ܕܟܘܪܕܣܬܢ، ܘܙܘܥܐ ܕܫܘܚܠܦܐ ܝܢ ܓܘܪܢ. ܗܡܫܐ ܒܚܙܝܐ ܝܬܘܢ ܓܘ media ܟܕ ܐܢܝ ܡܪܐ ܝܢܐ ܡܛܐ ܠܢ ܐܘܝܘܬܐ ܥܒܕ ܠܢ ܕܪܢܐ ܓܪܫ ܠܢ، ܩܕ ܚܘܟܡܐ ܚܕܬܐ ܝܬܒ، ܐܝܢܐ ܒܐܬܝܐ ܝܢܐ ܩܐ ܕܗܘ ܝܘܡܐ ܩܕ ܥܒܕܝ ܠܗ ܗܘ ܚܘܟܡܐ ܚܕܬܐ، ܡܢܕܪܫ ܒܓ ܕܝܪܐ ܝܢܐ ܘܠܐ ܝܢܐ ܡܛܝܐ. ܗܕܝܐ ܩܘܠܐ ܐܝܬܢ ܩܕ ܝܘܡܐ ܕܫܒܬܐ ܒܐܬܝܐ ܝܠܗ ܩܕ ܚܕܐ ܓܗܐ ܐܚܪܬܐ ܐܝܬܢ ܚܕܐ ܓܡܥܬܐ، ܚܕܐ ܐܘܝܘܬܐ ܚܕܬܐ ܗܘܝܐ. ܐܝܢܐ ܥܠܬܐ ܓܘܪܬܐ ܠܐܟܐ ܝܠܗ ܦܪܝܫܐܝܬ ܡܠܘܐܐ ܕܪܫܢܘܬܐ ܕܐܩܠܝܡܐ ܠܐܟܐ ܓܘ ܫܘܠܛܢܐ ܕܐܩܠܝܡܐ، ܝܠܗ ܡܠܘܐܐ ܕܪܫܢܘܬܐ ܕܐܩܠܝܡܐ. ܩܕܡܝܬܐ ܝܗܘܐ ܐܚܟܝ ܚܕ ܪܫܢܘܬܐ ܐܝܬ ܗܘܐ ܠܗ ܚܕ ܬܚܠܘܦܐ ܝܢ ܚܕ نائب. ܗܕܝܐ ܒܥܝܐ ܝܢܐ ܥܒܕܝ ܠܗ ܬܪܝ نواب. ܠܐܟܐ ܬܪܝ نواب ܠܐ ܝܠܗ ܩܒܠܐ حركة تغيير ܝܢ ܙܘܥܐ ܕܓܘܪܢ ܗܘܐ ܩܐ ܝܟܝܬܝ. ܪܫܢܘܬܐ ܝܠܗ ܡܢ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ، ܡܘܚܫܚܐ ܝܢܐ ܡܝܩܪܐ ܢܝܫܝܪܒܢ ܒܪܙܢܝ. ܚܕ ܚܠܦ ܡܕܒܪܢܐ ܝܢ نائب ܕܝܗ ܒܬ ܗܘܐ ܡܢ ܙܘܥܐ ܕتغيير. ܝܟܝܬܝ ܝܢ ܚܘܝܕܐ ܐܬܪܝܐ ܕܟܘܪܕܣܬܢ ܠܐ ܝܠܗ ܒܒܥܝܐ ܐܝܐ، ܠܐ ܝܠܗ ܒܩܒܠܐ، ܘܡܪܐ ܓܪܓ ܗܘܝ ܬܪܝ، ܚܕ ܐܚܪܢܐ ܗܘܝ ܡܢܝܗܝ. ܦܐ ܐܟܐ ܗܘܝܬܐ ܝܠܗ ܩܛܪܐ ܕܘܙܘܬܐ ܗܠ ܗܕܝܐ. ܫܒܘܩ ܡܢ ܗܕܟ ܐܝܬܢ ܡܠܘܐܐ ܐܚܪܢܐ ܗܪ ܓܘ ܕܐܢܐ ܓܒ̈ܐ ܒܓܢܗ، ܗܝܫ ܠܐ ܝܢܐ ܡܛܝܐ ܡܢܝ ܡܬܝ ܘܙܝܪ̈ܐ. ܗܠ ܠܐ ܝܠܗ ܡܛܝܬܐ ܐܗܐ ܩܨܬ. بالنسبة ܐܠܢ ܐܚܢܢ ܐܝܟ ܙܘܥܐ، ܐܚܢܢ ܓܘ ܕܐܢܐ ܡܬܚܐ ܐܚܪܝܐ ܒܠܟܐ ܕܚܙܐ ܠܘܟܘܢ ܓܘ media، ܗܘܝܐ ܝܢܐ ܓܡܥܝܬ̈ܐ ܦܪ̈ܝܫܐ ܒܝܠܢ ܒܝܠ ܕܐܢܐ ܓܒ̈ܐ. ܐܚܢܢ ܡܘܚܙܝܚ ܩܐ ܕܝܗܝ ܝܘܚ ܗܕܝܪ̈ܐ ܕܗܘܚ ܚܕ ܣܗܡܐ ܡܢ ܕܐܗܐ ܫܘܠܛܢܐ ܕܝܠܗ ܒܐܬܝܐ. ܐܝܢܐ ܠܘܬ ܚܕܟܡܐ ܢܘܩܙ̈ܐ، ܠܐ ܗܕܟܐ ܫܪܟܬܐ ܐܚܟܝ ܩܐ ܫܟܠܐ. ܠܐ، ܫܪܟܬܐ ܗܘܝܐ ܒܢܝܬܐ ܠܚܕܟܡܐ ܢܘܩܙ̈ܐ ܕܐܝܬ ܠܗܘܢ ܐܣܘܪܐ ܒܗܩܘܝܬ̈ܐ ܕܐܘܡܬܢ. ܦܪܝܫܐܝܬ ܗܘܐ ܚܘܟܡܐ ܕܐܬܐ ܗܕܝܪܐ ܩܕ ܐܗܐ ܠܦܦܐ ܝܢ ملف، ܐܗܐ قصة التجاوزات ܘܫܘܪܬܐ ܘܙܒܛܢܬܐ ܕܐܪܥܬܐ ܕܐܘܡܬܢ ܘܡܬܘܬܢ ܓܪܓ ܦܠܚܚ ܩܐ ܫܪܝܬܐ ܕܝܗ. ܐܝܐ ܚܕ. ܬܪܝ، ܡܠܘܐܐ ܕܫܪܝܟܘܬܐ. ܗܠ ܐܕܝܘܡ ܝܘܡܐ، ܡܒܬܪ ܐܢܐ ܡܢ ܫܢܬܐ ܕ91 ܗܠ ܐܕܝܘܡ، ܝܘܚ ܒܡܛܝܐ ܐܚܢܝ 28 ܫܢ̈ܐ ܓܘ ܕܐܗܐ ܥܡܠܝܬܐ ܦܘܠܝܛܝܩܝܬܐ، ܟܕ ܙܘܥܐ ܝܗܘܐ ܚܕ ܡܢ ܫܬܐܣܢ̈ܐ ܕܝܗ ܡܢ ܝܘܡܐ ܩܕܡܝܐ. ܗܠ ܐܕܝܘܡ ܝܘܡܐ ܠܝܬܢ ܫܪܝܟܘܬܐ ܫܪܝܪܬܐ ܐܝܟ ܚܕܐ ܐܘܡܬܐ ܓܘ ܕܐܗܐ ܫܘܠܛܢܐ. ܕܘܙ. ܐܚܟܝ ܐܝܬܢ ܡܬܝܬܐ ܕܚܕܟܡܐ ܐܢܫ̈ܐ، ܡܠܝܬܐ ܕܚܕܟܡܐ ܫܘܦܢ̈ܐ، ܩܐ ܫܦܪܢܬܐ ܕܚܕ ܫܟܠܐ ܠܐ ܫܦܝܪܐ. ܐܗܐ ܝܠܗ ܪܒܐ ܡܦܫܡܢܬܐ ܕܘܙܘܬܐ، ܘܐܗܐ ܓܘܫܡܢܐ ܒܘܫ ܙܘܕܐ ܓܘ ܕܐܢܐ ܓܒܝܬ̈ܐ ܐܚܪ̈ܝܐ، ܕܒܚܙܝܐ ܝܘܚ ܒܚܕ ܦܨܠܐ، ܝܥܢܝ، ܕܠܝܬ ܗܘܐ ܢܟܦܬܐ ܓܘܗ. ܦܫܛܬܐ ܕܐܝܕܐ ܓܘ ܓܒܝܬ̈ܐ، ܘܚܪܬܐ ܝܗܒܠܬܐ ܕܩܠܐ ܒܐܠܦܝ̈ܐ ܠܒܕܪ ܡܢ ܒܝܬܐ ܕܐܘܡܬܢ. ܩܠܐ ܢܘܟܪܝܐ. ܐܗܐ، ܝܥܢܝ، ܝܗܒܠܐ ܝܠܗ ܚܕ ܣܘܟܠܐ ܪܒܐ ܠܐ ܒܣܝܡܐ، ܟܕ ܠܝܬܢ ܓܘ ܗܝ ܩܘܒܘܚܬܐ ܦܘܠܝܛܝܩܝܬܐ، ܝܢ ܗܝ ܣܕܪܐ ܦܘܠܝܛܝܩܝܐ، ܠܝܬ ܠܗ ܗܝܡܢܘܬܐ ܒܕܝܡܘܩܪܛܝܘܬܐ ܫܪܝܪܬܐ، ܘܠܝܬ ܠܗ ܗܝܡܢܘܬܐ ܒܐܚܘܬܐ ܡܢ ܐܡܘܬ̈ܐ ܐܚܪ̈ܢܐ ܙܥܘܪ̈ܐ، ܘܠܝܬ ܠܗ ܗܝܡܢܘܬܐ ܒܫܪܝܟܘܬܐ ܡܢ ܐܢܫ̈ܐ ܐܚܪ̈ܢܐ ܐܨܠܝ̈ܐ ܓܘ ܐܬܪܐ. ܐܕܝܘܡ ܐܢܐ ܚܝܠܘܬ̈ܐ ܦܘܠܝܛܝܩܝ̈ܐ ܩܘܪܕܝ̈ܐ، ܐܝܓܗ ܕܒܛܠܒܐ ܝܢܐ ܐܢܝ ܗܘܝ ܫܪܝܟܐ ܡܢ ܥܪ̈ܒܝܐ ܓܘ ܐܬܪܐ ܕܥܝܪܩ، ܓܪܓ ܗܝ ܥܕܢܐ ܬܚܡܢܝ إنه ܐܢܝ ܐܝܬ ܠܗܘܢ ܫܪܝܟܐ ܐܚܪܢܐ ܓܘ ܐܩܠܝܡܐ. ܥܠܬܐ ܕܦܫܡܬܐ ܝܢܐ ܐܚܟܝ ܬܚܡܘܢܐ ܝܠܗ ܒܓܢܗ، ܠܐ ܝܢܐ ܬܚܡܘܢܐ ܒܐܡܘܬ̈ܐ ܐܚܪ̈ܢܐ ܒܫܒܒ̈ܐ ܕܝܗ. ܘܐܚܢܢ ܠܐ ܝܘܚ ܐܢܫ̈ܐ ܢܘܟܪ̈ܝܐ ܠܕܐܗܐ ܐܬܪܐ. ܐܗܐ ܝܠܗ ܐܬܪܐ ܕܝܢ، ܟܠܗ ܥܬܝܩ̈ܐ ܬܫܥܝܬܢܝ̈ܐ ܗܠ ܐܕܝܘܡ ܝܘܡܐ ܒܣܗܕܐ ܝܠܗ ܠܐܨܠܝܘܬܢ ܓܘ ܕܐܗܐ ܐܬܪܐ ܘܗܩܘܬܢ ܓܘ ܕܐܗܐ ܐܬܪܐ. ܣܒܪܐ ܐܝܬ ܠܝ ܩܕ ܪܫܐ ܕܫܘܠܛܢܐ ܚܕܬܐ ܕܝܠܗ ܗܕܝܐ ܣܝܡܐ ܡܢ ܓܒܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܝܠܗ ܡܝܩܪܐ ܡܣܪܘܪ ܒܪܙܢܝ. ܣܒܪܐ ܐܝܬ ܠܝ ܩܕ ܐܘܢ ܗܘܐ ܠܗ ܚܕܐ ܓܫܩܬܐ ܐܚܪܬܐ ܦܪܝܫܬܐ ܡܢ ܓܫܩܝܬ̈ܐ ܐܚܪ̈ܢܐ ܕܫܢ̈ܐ ܕܥܒܪ. ܗܘܐ ܠܗ ܚܕܐ ܓܫܩܬܐ ܦܪܝܫܬܐ، ܦܪܝܫܐܝܬ ܠܡܠܘܐܐ ܕܐܪܥܬ̈ܐ ܘܡܠܘܐܐ ܕܫܪܝܟܘܬܐ ܕܐܘܡܬܢ ܓܘ ܟܠܗ ܩܘܪܨܠܝܬܐ ܕܫܘܠܛܢܐ، ܕܚܘܟܡܐ. ܠܐ ܐܚܟܝ ܚܕ ܘܙܝܪܐ ܦܐܫ ܡܘܬܒܐ ܓܘ ܚܘܟܡܐ، ܚܕ ܒܪܢܫܐ ܬܘܢܕܠܗ ܓܘ ܗܘܐ ܠܝܬ ܠܗ ܐܩܠܬܐ ܩܕ ܡܨܐ ܟܠܐ ܐܠܗ ܘܓܘܓ ܐܠܗ ܘܥܒܕ ܫܘܠܐ. ܠܐ، ܐܚܢܝ ܓܪܓ ܗܘܚ ܫܪܝܟܐ ܓܘ ܬܪܨܬܐ ܕܦܘܣܩܢܐ ܦܘܠܝܛܝܩܝܐ ܠܐܟܐ. ܘܐܗܐ ܝܠܗ ܗܡܫܐ ܡܘܪܚܩܬܐ ܐܘܡܬܢ ܡܢܗ. ܐܝܬܠܢ ܣܒܪܐ ܒܕܐܗܐ ܬܚܡܢܬܐ ܕܝܕ ܡܘܩܪܒܐ ܠܘܟ، ܪܒܝ ܓܘܢܝ، ܐܢ ܦܫܡܬܐ ܝܠܗ، ܗܪ ܗܘܝܐ ܝܠܗ ܗܪ ܐܘ ܡܢܕܝ ܕܝܠܗ ܗܘܝܐ ܓܘ ܒܓܕܕ، ܗܪ ܡܢ ܚܕ ܓܘܫܡܐ ܒܐܬܝܐ ܝܠܗ، ܬܢܚ ܠܗ ܡܢ حزب الدعوة، ܗܪ ܐܢ ܬܚܡܢܝܬ̈ܐ ܝܢܐ ܘܠܐ ܝܠܗ ܗܘܝܐ ܚܕ ܫܘܚܠܦܐ، ܗܪ ܗܕܟ ܙܐ ܓܘ ܐܩܠܝܡܐ، ܗܪ ܒܐܬܝܐ ܝܠܗ ܡܢ KDP، ܗܪ ܐܢ ܬܚܡܢܝܬ̈ܐ ܝܢܐ، ܐܚܟܝ ܦܪܨܘܦܐ ܫܚܠܘܦܐ ܝܢܐ، ܐܝܢܐ ܐܝܟ ܕܡܘܕܟܪܘܟ ܬܚܡܢܬܐ ܘܓܫܩܬܐ ܠܐ ܝܠܗ ܒܐܬܝܐ ܠܫܘܚܠܦܐ. ܐܗܐ ܡܢܕܝ ܝܠܗ ܡܦܫܡܢܐ ܝܠܗ. ܝܥܢܝ ܓܘ ܒܓܕܕ ܗܕܝܐ ܓܘ ܒܓܕܕ ܐܝܬܢ ܚܕ ܣܒܪܐ ܩܕ ܓܒܝܬ̈ܐ ܕܒܐܬܝܐ ܝܢܐ، ܩܢܘܢܐ ܕܓܒܝܬ̈ܐ ܫܘܚܠܦ ܠܗ. ܝܥܢܝ ܗܕܝܐ ܗܘܐ ܠܗ ܡܘܬܒܐ ܒܚܕ ܦܨܠܐ ܩܕ ܐܢܫ̈ܐ ܢܘܟܪ̈ܝܐ ܠܐ ܡܨܝ ܝܗܒܝ ܩܠܐ ܩܐ ܟܘܬܐ. ܓܘ ܓܒܝܬ̈ܐ ܐܝ ܝܠܗ ܚܕ ܡܢܕܝ ܡܚܕܝܢܐ ܝܠܗ. ܐܝ ܝܠܗ ܚܕ ܡܢܕܝ ܡܚܕܝܢܐ. ܝܥܢܝ ܗܕܝܐ ܐܗܐ ܩܢܘܢܐ ܝܠܗ ܗܘܝܐ ܘܝܠܗ ܚܝܫܐ ܠfederal court، ܝܥܢܝ ܐܝ محكمة العليا، ܐܝ ܒܝܬ ܕܝܢܐ ܥܠܝܐ، ܚܝܫܐ ܝܠܗ ܬܡܐ ܘܐܢܝ ܓܘ محكمة ܒܓܢܗ ܦܘܣܩܢܐ ܝܗܒܐ ܝܢܐ ܩܕ ܐܗܐ ܩܢܘܢܐ ܝܠܗ ܕܘܙ ܘܠܐ ܐܬܐ ܝܥܢܝ ܠܫܚܠܘܦܐ. ܗܩܘܬܐ ܕܐܢܐ ܐܢܫ̈ܐ ܝܠܗ ܩܕ ܓܢܝܗܝ ܡܓܒܝ ܩܐ ܩܝܘܡܐ ܕܝܗ. ܠܐ ܗܘܐ ܗܩܘܬܐ ܩܐ ܐܡܘܬ̈ܐ ܐܚܪ̈ܢܐ، ܩܐ ܐܢܫ̈ܐ ܐܚܪ̈ܢܐ، ܠܒܕܪ ܡܢ ܕܐܗܐ ܟܘܬܐ ܩܕ ܝܗܒܝ ܠܗܘܢ ܩܠܐ. ܓܘܪܒ ܠܢ ܠܐܟܐ ܒܟܠܗ ܐܘܪ̈ܚܬܐ ܕܙܘܬܐ ܓܘ ܐܩܠܝܡܐ، ܝܥܢܝ ܓܘ ܕܗܝ ܕܘܪܬܐ ܕܐܪܒܥܐ ܕܦܪܠܡܢ، ܟܠܗ ܐܘܪ̈ܚܬܐ ܩܡ ܥܒܕܚ ܠܗ ܩܕ ܐܗܐ ܩܢܘܢܐ ܩܕ ܫܚܠܦ، ܐܘܦ مظاهرة ܦܠܛ ܠܢ، ܝܥܢܝ ܬܓܠܝܬܐ ܦܠܛ ܠܢ ܩܡ ܬܪܥܐ ܕܦܪܠܡܢ ܘܗܡܙܡ ܠܢ، ܡܘܩܘܚ ܠܢ، ܩܢܘܢ̈ܐ ܝܗܒܠ ܠܢ، ܡܚܫܚܝܬ̈ܐ ܝܗܒܠ ܠܢ، ܐܝܢܐ ܕܘܙܘܬܐ ܠܝܬ ܗܘܐ ܐܝ ܢܬܐ ܕܫܡܥܐ. ܐܝ ܢܬܐ ܕܫܡܥܐ ܠܝܬ ܗܘܐ، ܡܢ ܣܒܒ ܬܚܡܘܢܐ ܝܠܗ ܕܐܟܝ ܡܢ ܕܐܢܝ ܚܡܫܐ ܕܝܢ، ܕܐܬܘܪ̈ܝܐ، ܚܡܫܐ ܕܬܘܪܟܡܢ، ܫܩܠܝ ܐܪܒܥܐ ܡܢ ܠܐܟܐ، ܐܪܒܥܐ ܡܢ ܠܐܟܐ، ܐܢ ܦܝܫ ܠܗܘܢ ܬܡܢܝܐ ܝܬܒ ܠܗܘܢ ܠܡܢܝܢܐ ܕܝܗ. ܬܚܡܘܢܐ ܝܠܗ ܐܚܟܝ ܬܚܡܘܢܐ ܝܠܗ ܒܓܒܐ رقمي، ܝܥܢܝ. ܬܚܡܢܬܐ ܝܠܗ ܕܐܟܝ ܡܨܝ ܫܩܠܝ ܐܢܐ ܐܢܫ̈ܐ ܩܕ ܗܘܝ ܣܗܕܐ ܩܐ ܕܝܗܝ، ܐܘܦ ܐܢ ܠܐ ܝܢܐ ܣܗܕ̈ܐ ܫܪܝܪ̈ܐ. ܘܐܗܐ ܝܠܗ ܡܦܫܡܢܬܐ. ܐܢܐ ܬܚܡܢܝܬ̈ܐ ܠܐ ܡܒܪܝ ܫܒܒܘܬܐ ܫܪܝܪܬܐ. ܠܐ ܡܒܪܝ ܐܚܘܬܐ ܫܪܝܪܬܐ ܓܘ ܐܬܪܐ. ܠܐ ܒܢܝ ܫܘܠܛܢܐ ܫܪܝܪܐ. ܒܝܕܥܝܐ ܕܐܟܝ؟ ܐܢܐ ܟܠܗ ܝܢܐ ܒܢܝܐ ܠܚܕ ܡܢܕܝ ܒܛܝܠܐ، ܒܢܝܐ ܠܚܕ ܡܢܕܝ ܣܦܝܩܐ. ܗܪ ܬܗܘܝ ܐܢܫ̈ܐ ܕܟܠܝ ܕܪܩܘܒܠ. ܝܥܢܝ ܐܢ ܒܣܦܪܐ ܝܠܗ ܡܢܢ ܡܢ ܙܘܥܐ ܩܕ ܐܚܢܝ ܪܘܕܘܚ، ܒܪܟܚ ܩܡ ܕܐܢܐ ܡܢ ܩܨܬ̈ܐ، ܠܐ ܒܪܟܚ ܩܡ ܕܐܢܐ ܩܨܬ̈ܐ. ܡܢ ܣܒܒ ܠܐ ܡܕܒܩܝ ܡܢ ܗܢܝܢܐ ܕܐܘܡܬܢ، ܠܐ ܡܢ ܬܚܡܢܝܬܢ ܘܠܐ ܡܢ ܢܝܫܢ. ܗܪ ܡܢ ܕܗܘ ܝܘܡܐ ܕܫܬܐܣܬܐ ܙܘܥܐ ܩܡ 40 ܫܢ̈ܐ ܗܠ ܐܕܝܘܡ، ܗܪ ܦܪܝܘܚ tax ܕܝܗ، ܗܪ ܦܪܝܘܚ ضريبة ܕܝܗ، ܗܪ ܒܕܒܚܐ، ܒܩܛܠܐ، بتهميش، بإقصاء، ܒܟܠ ܩܨܬ̈ܐ، ܒܓܢܒܬܐ ܕܩܠܐ، ܡܣܩܬܐ ܕܐܢܫ̈ܐ ܐܚܪ̈ܢܐ، ܛܪܣܬܐ ܕܚܕܟܡܐ ܐܢܫ̈ܐ ܡܬܘܝܐ ܓܘ ܦܬܐ ܘܐܢܝ ܡܢ ܓܘܝܗܝ ܣܦܝܩܐ. ܐܝܢܐ ܐܚܢܢ، ܝܥܢܝ ܕܘܙܘܬܐ ܠܐ ܝܘܚ ܦܫܝܡܐ ܘܠܐ ܦܫܡܚ ܠܦܪܥܬܐ ܕtax ܡܢ ܣܒܒ ܐܗܐ ܝܠܗ ܒܐܬܝܐ ܡܢ ܗܝܡܢܘܬܐ ܕܝܢ. ܠܐ ܝܘܚ ܦܫܝܡܐ ܘܠܐ ܦܫܡܚ، ܘܝܘܚ ܗܕܝܪܐ ܦܪܥܚ ܐܚܪܢܐ، ܐܝܢܐ ܠܐ ܥܒܕܚ ܐܚܢܢ تنازل ܒܪܩܘܒܠ ܗܩܘܝܬ̈ܐ ܕܐܘܡܬܢ. ܐܝܕܬܢ ܦܬܝܚܐ ܝܠܗ ܩܐ ܫܒܒܢ، ܓܪܓ ܐܢܝ ܕܐܬܝ ܠܩܕܡܐ ܐܝܕܬܐ ܦܬܝܚܐ، ܓܪܓ ܗܘܝ ܗܕܝܪܐ ܒܗܝܡܢܘܬܐ، ܒܫܪܝܟܘܬܐ ܘܐܚܘܬܐ ܓܘ ܕܐܗܐ ܐܬܪܐ. ܚܝܬ ܪܒܝ ܓܘܢܝ، ܟܐ ܒܘܩܠܘܟܘܢ. ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ، ܘܒܣܒܪܐ ܝܘܚ ܓܘ ܕܐܝܐ ܟܒܝܢܐ ܚܕܬܐ ܕܓܘ ܐܩܠܝܡܐ، ܐܘܡܬܢ ܬܗܘܝ ܠܗ ܚܕ ܣܗܡܐ ܒܘܫ ܙܘܕܐ ܡܢ ܕܐܢܝ ܫܢ̈ܐ ܐܚܪ̈ܢܐ ܩܕ ܝܢܐ ܥܒܝܪ̈ܐ. ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ. ܓܢܘܟܘܢ ܒܣܡܐ ܘܬܘܕܝ ܩܐ ܕܝܘܟܘܢ ܩܐ ܕܐܗܐ ܦܪܣܬ، ܘܒܣܒܪܐ ܝܘܚ ܗܡܫܐ ܗܘܝܬܘܢ ܡܢܬܝܢ̈ܐ ܘܩܠܘܟܘܢ ܡܛܐ ܓܘ ܟܠܗ ܒܬܘܢ̈ܐ ܕܐܘܡܬܢ. ܬܘܕܝ ܠܘܟܘܢ. ܒܣܝܡܐ ܪܒܐ. ܒܣܝܡܐ. ܚܙܝܢ̈ܐ ܚܒܝܒ̈ܐ، ܐܗܐ ܝܗܘܐ ܪܒܝ ܓܘܢܝ ܓܝܘܪܓܝܣ، ܐܘ ܕܝܠܗ ܚܠܦ-ܡܕܒܪܢܐ ܕܙܘܥܐ ܕܡܩܛܥܝܐ ܐܬܘܪܝܐ، ܘܗܪ ܗܕܟ ܙܐ ܝܗܘܐ ܪܫܐ ܕܣܝܥܬܐ ܕܡܕܒܪܢܬܐ ܕܙܘܝܚܐ ܕܐܟܝܬܘ ܓܘ ܐܬܪܐ ܕܐܒܗ̈ܬܢ. ܗܠ ܐܟܐ ܒܬ ܚܬܡܢ ܚܘܪܙܐ، ܐܚܟܝ ܒܥܝܢ ܡܕܥܢܘܟܘܢ ܐܝܬܠܢ ܣܒܪܐ ܩܐ ܩܘܕܡܐ، ܐܝܟ ܕܐܝܐ ܥܕܢܐ ܩܐ ܣܥܬ 2 ܥܕܢܐ ܕܟܠܝܦܘܪܢܝܐ، ܒܬ ܗܘܝ ܠܢ ܬܦܩܬܐ ܡܢ ܚܒܘܪ، ܡܢ ܕܐܢܝ ܢܛܘܪ̈ܐ ܕܐܘܡܬܢ، ܦܪܝܫܐܝܬ ܡܢ ܬܠ ܬܡܪ. ܐܚܟܝ ܒܣܒܪܐ ܝܘܚ internet ܕܝܗ ܗܘܝܐ ܨܦܝܝ، ܩܕ ܐܬܚ ܒܫܟܠܐ ܘܒܩܠܐ ܒܐܘܪܚܐ Skype ܡܢܗ ܡܢ ܬܡܐ، ܘܒܬ ܓܫܩܚ ܥܠ ܐܗܘܠܬܐ ܕܒܢܝ̈ ܐܘܡܬܢ ܓܘ ܚܒܘܪ ܡܢ ܒܬܪ ܕܐ ܩܘܡܝܬ̈ܐ ܦܘܠܝܛܝܩܝ̈ܐ ܕܩܘܡ ܠܗܘܢ، ܘܦܠܛܬܐ ܕܕܐܥܫ ܚܕ ܣܗܡܐ ܓܘܪܐ ܡܢ ܡܕܝܢܬ̈ܐ ܕܣܘܪܝܐ، ܘܗܪ ܗܕܟ ܙܐ ܒܢܝ̈ ܐܘܡܬܢ ܬܡܐ ܓܘ ܡܘܕܝ ܐܗܘܠ ܒܥܒܪܐ ܝܢܐ ܡܢ ܒܬܪ ܕܐܗܐ ܫܘܚܠܦܐ ܕܒܐܬܝܐ ܝܠܗ، ܘܗܪ ܗܕܟ ܙܐ ܩܐ ܕܥܬܝܕ ܐܬܝܢܐ. ܗܠ ܐܟܐ ܒܫܒܩܢܘܟܘܢ ܒܫܝܢܐ، ܦܘܫܘܢ ܒܫܠܡܐ.